အာရက္ခ ပြည်သူပြည်သားတို့ အားလုံး ဂါရဝပါ။ ကျွန်တော်တို့ Arakan Pieces Media က အပတ်စဉ် ထုတ်လွှင့်တင်ဆက်ပေးနေရေ ထူးခြားဖြစ်စဉ် ပြည်တွင်းသတင်း အစီအစဉ်ကနေ ပြန်လည်ကြိုဆိုလိုက်ပါရေ။ ဒီတစ်ပတ် ထူးခြားဖြစ်စဉ် ပြည်တွင်းသတင်း အစီအစဉ်ကို ကျွန်တော် ဒညဦးနဲ့အတူ မစံသိန်းတို့က တင်ဆက်ပေးသွားဖို့ ဖြစ်ပါရေ။ ပြီးခဲ့တဲ့ ဇန်နဝါရီ 8 ရက်နေ့ကနေ ဇန်နဝါရီ 14 ရက်နေ့ထိ ထူးခြားဖြစ်စဉ် ပြည်တွင်းသတင်းတွေကတော့ ဇန်နဝါရီ 8 ရက်နေ့က ကျောက်ဖြူဟိ စစ်ကောင်စီ၏ ဓညဝတီ ရေတပ်စခန်းကို ရခိုင်တပ်တော်က ပထမဆုံးအကြိမ် စတင်တိုက်ခိုက်ဆိုတဲ့ သတင်း၊ ဇန်နဝါရီ 8 ရက်နေ့က ဘူးသီးတောင်မှာ ARSA အကြမ်းဖက်အုပ်စုက သေနတ်နဲ့ ပစ်သတ်လို့ မွတ်စလင် သုံးယောက် ကွင်းချင်းသေဆုံး၊ သုံးယောက် ဒဏ်ရာရဆိုတဲ့ သတင်းနဲ့ ဇန်နဝါရီ 8 ရက်နေ့က ဘူးသီးတောင်မြို့ခံ မွတ်စလင် အမျိုးသား သုံးယောက်ကို စစ်ကောင်စီက ဥပဒေမဲ့ မတရားဖမ်းဆီးလိုက်ပါရေ။ ဇန်နဝါရီ 9 ရက်နေ့မှာ စစ်ကောင်စီတပ်က ပစ်တဲ့ လက်နက်ကြီးကျည်စကျလို့ ပုဏ္ဏားကျွန်းဒေသခံ တစ်ယောက် ဒဏ်ရာရဆိုတဲ့ သတင်း၊ ဇန်နဝါရီ 9 ရက်နေ့က ပုဏ္ဏားကျွန်းမှာ စစ်ကောင်စီက ရေရရှာဟိ လက်နက်ကြီးပစ်လို့ အပြစ်မဲ့ပြည်သူတစ်ယောက် ဒဏ်ရာထပ်ရဆိုတဲ့ သတင်း၊ ဇန်နဝါရီ 10 ရက်နေ့က စစ်ကောင်စီ လက်နက်ကြီးနဲ့ ပစ်လို့ ကျောက်တော်အပေါက်ဝရွာက အာရက္ခပြည်သူ နှစ်ယောက် သေဆုံး၊ ဇန်နဝါရီ 10 ရက်နေ့က မြောက်ဦးမြို့ နန်းတော်ရွာကုန်းကို စစ်ကောင်စီ လက်နက်ကြီးနဲ့ ထပ်မံပစ်ခတ်ဆိုတဲ့ သတင်း၊ ဇန်နဝါရီ 10 ရက်နေ့က မင်းပြားမှာ စစ်ကောင်စီတပ် လက်နက်ကြီးနဲ့ ပစ်လို့ အာရက္ခပြည်သူ တစ်ယောက် သေဆုံး၊ ဆရာတော်တစ်ပါး အပါအဝင် ငါးယောက် ထိခိုက်ဒဏ်ရာရဆိုတဲ့ သတင်းအပါအဝင် ဇန်နဝါရီ 11 ရက်နေ့က ပေါက်တောမြို့နယ် တောင်ဖူးရွာကို စစ်ကောင်စီတပ်က ဝင်ရောက်မီးတိုက်ဆိုတဲ့ သတင်း၊ ဇန်နဝါရီ 11 ရက်နေ့က စစ်ကောင်စီတပ် လက်နက်ကြီးပစ်ခတ်မှု၊ ဒရုန်းအသုံးပြု ဗုံးကြဲမှုတွေကြောင့် ပေါက်တောဒေသခံ နှစ်ယောက် ဒဏ်ရာရဆိုတဲ့ သတင်းနဲ့ ဇန်နဝါရီ 11 ရက်နေ့မှာ စစ်ကောင်စီတပ်က လက်နက်ကြီးနဲ့ ပစ်လို့ မြောက်ဦးမြို့ခံ တစ်ယောက် ဒဏ်ရာရဆိုတဲ့ သတင်း၊ ဇန်နဝါရီ 11 ရက်နေ့က စစ်တွေမြို့နယ် ကံပြင်ကျေးရွာသားတွေကို စစ်ကောင်စီက အစုလိုက်အပြုံလိုက် ဖမ်းဆီးဆိုတဲ့ သတင်းအပါအဝင် ဇန်နဝါရီ 12 ရက်နေ့မှာ စစ်ကောင်စီက လက်နက်ကြီးနဲ့ ပစ်လို့ မောင်တောဒေသခံ တစ်ယောက် သေဆုံး၊ သုံးယောက် ဒဏ်ရာရလာပါရေ။ ဇန်နဝါရီ 12 ရက်နေ့က ကျောက်တော်ဒေသခံ တစ်ယောက် မိုင်းနင်းမိလို့ ခြေတစ်ဖက်ပြတ်ဆိုတဲ့ သတင်းနဲ့ ဇန်နဝါရီ 12 ရက်နေ့က မင်းပြားမှာ စစ်ကောင်စီတပ်က လက်နက်ကြီးနဲ့ ပစ်လို့ အရပ်သားပြည်သူ နှစ်ယောက် ကွင်းချင်းသေဆုံး၊ နှစ်ယောက် ဒဏ်ရာရဆိုတဲ့ သတင်း၊ ဇန်နဝါရီ 12 ရက်နေ့က ရသေ့တောင်မှာ စစ်ကောင်စီ ရီဇိုးချောင်းဗျူဟာက ရပ်ရွာတိကို လက်နက်ကြီးနဲ့ အဆက်မပြတ် ပစ်ခတ်လို့ ဒေသခံပြည်သူ နှစ်ယောက် ဒဏ်ရာရပြီးကေ အိမ်တစ်ဆောင် မီးလောင်လာပါရေ။ ဇန်နဝါရီ 13 ရက်နေ့က မင်းပြားမြို့ကို အကြမ်းဖက်စစ်ကောင်စီတပ်က Y12 လေယာဉ်နဲ့ ဗုံးကြဲတိုက်ခိုက်လို့ အိမ် 11 ဆောင် မီးလောင်ပြာကျဆိုတဲ့ သတင်း၊ ဇန်နဝါရီ 13 ရက်နေ့က စစ်ကောင်စီ လက်နက်ကြီးကြောင့် မြောက်ဦးမြို့ ထမရာရပ်ကွက်က လူနေအိမ် 10 ထက်မနည်း ပျက်စီးဆိုတဲ့ သတင်းနဲ့ ဇန်နဝါရီ 13 ရက်နေ့က မြောက်ဦးမှာ စစ်ကောင်စီတပ်က လက်နက်ကြီးနဲ့ ပစ်လို့ နောက်ထပ်ဒေသခံ တစ်ယောက် ဒဏ်ရာရဆိုတဲ့ သတင်းအပါအဝင် ဇန်နဝါရီ 14 ရက်နေ့က မင်းပြားမှာ စစ်ကောင်စီနေဗီက လက်နက်ကြီးနဲ့ ပစ်လို့ ဒေသခံ လေးယောက် ဒဏ်ရာရ၊ အိမ်နှစ်ဆောင် မီးလောင်ပျက်စီးဆိုတဲ့ သတင်းတွေ ဖြစ်ပါရေ။ မစံသိန်းတို့ဘက်က ရောက်ရှိနေတဲ့ တစ်ပတ်တာ ထူးခြားဖြစ်စဉ် ပြည်တွင်းသတင်းတွေကိုလည်း ပြောပြပေးစေချင်ပါရေ။ ဟုတ်ပါရေ ကိုဒညဦး၊ အကြောင်းပတော် ရဟိန်းရဲ့ ဒီတစ်ပတ်အတွင်း ထူးခြားဖြစ်စဉ် ပြည်တွင်းသတင်းတွေကတော့ ဇန်နဝါရီလ 9 ရက်နေ့မှာ မြောက်ဦးက ညီအစ်ကို နှစ်ယောက်အပါအဝင် မြို့ခံ သုံးယောက်ကို စစ်ကောင်စီက ပစ်သတ်လို့ ကွင်းတိုက်သေဆုံးလာတဲ့ သတင်းပါ။ ဇန်နဝါရီလ 9 ရက်နေ့က မြောက်ဦးမှာ စစ်ကောင်စီက လက်နက်ကြီးနဲ့ ပစ်လို့ မြို့ခံတစ်ယောက် ကွင်းတိုက်သေဆုံးလာပြီးကေ အရှေ့တစ်ယောက်အပါအဝင် နှစ်ယောက် ဒဏ်ရာရလာတဲ့ သတင်းပါ။ ယပြီးကေ အပြစ်မဲ့ ရခိုင်ပြည်သူလူထုကို သတ်ဖြတ်ထားတဲ့ စစ်ကောင်စီတပ်ကို ပြတ်ပြတ်သားသား လက်စားချေလောက်ဖို့လို့ ဇန်နဝါရီလ 9 ရက်နေ့မှာ ရခိုင်တပ်တော် ရာဇသံပေးလိုက်တဲ့ သတင်းပါ။ နောက်ပြီးကေ ဇန်နဝါရီလ 9 ရက်နေ့က ပလက်ဝမှာ ရခိုင်တပ်တော်နဲ့ စစ်ကောင်စီတပ်တို့ ပြင်းပြင်းထန်ထန် တိုက်ပွဲဖြစ်ပွားခဲ့ပြီး ရောင်သိုအလောင်း အများအပြားနဲ့ လက်နက်ခဲယမ်း အမြောက်အများ သိမ်းဆည်းရရှိထားကြောင်း ရခိုင်တပ်တော် ထုတ်ပြန်လိုက်တဲ့ သတင်းပါ။ နောက်ပြီးကေ ဇန်နဝါရီလ 10 ရက်နေ့က စစ်ကောင်စီတပ်က ပစ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲမှုကြောင့် မှန်ပြတင်းဆီ မီးလောင်လာတဲ့ သတင်းပါ။ ယပြီးကေ ဇန်နဝါရီလ 10 ရက်နေ့က စစ်ကောင်စီတပ် ထုတ်ထားတဲ့ မိုင်းကို နင်းမိလို့ ဘူးသီးတောင်က မွတ်စလင်အမျိုးသားတစ်ယောက် ခြေထောက်တစ်ဖက် ပြတ်ထွက်လာတဲ့ သတင်းပါ။ တဆက်တည်းမှာပါ မင်းပြားမှာ အကြမ်းဖက်စစ်ကောင်စီတပ်က သေနတ်နဲ့ လှမ်းပစ်လို့ ဒေသခံတစ်ယောက် ဒဏ်ရာရလာတဲ့ သတင်းပါ။ နောက်ပြီးကေ ဇန်နဝါရီလ 11 ရက်နေ့က စစ်ကောင်စီ၏ ဂျက်တိုက်လေယာဉ် ရဟတ်ယာဉ်အပြင် နေဗီက လက်နက်ကြီး ပစ်ခတ်မှုကြောင့် မင်းပြားက နေအိမ်တချို့ ထပ်လို့ မီးလောင်လာတဲ့ သတင်းပါ။ ဇန်နဝါရီလ 11 ရက်နေ့မှာ စစ်ကောင်စီ လက်နက်ကြီးနဲ့ ပစ်လို့ မောင်တောဒေသခံတစ်ယောက် ဒဏ်ရာရလာတဲ့ သတင်းပါ။ ယနေ့တူ ဇန်နဝါရီလ 11 ရက်နေ့က စစ်ကောင်စီတပ် သေနတ်နဲ့ ပစ်သတ်လို့ မင်းပြားမြို့ခံ လေးယောက် သေဆုံးလာတဲ့ သတင်းပါ။ နောက်ပြီးကေ ဇန်နဝါရီလ 11 ရက်နေ့က ရသေ့တောင်မြို့နယ်မှာ အကြမ်းဖက်စစ်ကောင်စီတပ်က လက်နက်ကြီးနဲ့ ပစ်လို့ သက်ကြီးပိုင်း အမျိုးသမီးတစ်ယောက် ဒဏ်ရာရလာတဲ့ သတင်းပါ။ ယနေ့တူ ဇန်နဝါရီလ 12 ရက်နေ့မှာ စစ်ကောင်စီနေဗီက လက်နက်ကြီးနဲ့ ပစ်လို့ မင်းပြားက အာရက္ခပြည်သူတစ်ယောက် ကွင်းတိုက်သေဆုံးလာတဲ့ သတင်းပါ။ တဆက်တည်းမှာပါ ဇန်နဝါရီလ 12 ရက်နေ့က မင်းပြား အခရီးဆိုင် စစ်ကောင်စီတပ်က ပစ်လိုက်တဲ့ လက်နက်ကြီးကျည်ကျလို့ မြောက်ဦးမြို့ခံတစ်ယောက် သေဆုံးလာပြီးကေ အမျိုးသမီးတစ်ယောက် အပါအဝင် သုံးယောက် ဒဏ်ရာရလာပါတယ်။ ယွန့ၣ်တု ဇန်နဝါရီလ 12 ရက်နေ့က စစ်ကောင်စီတပ်၏ လေကြောင်းတိုက်ခိုက်မှုကြောင့် ကျောက်တော်က အပြစ်မဲ့ပြည်သူ တစ်ယောက် သေဆုံးသွားပြီးကေ အရှင်တစ်ယောက်အပါအဝင် နှစ်ယောက် ပြင်းပြင်းထန်ထန် ဒဏ်ရာရလိုက်ပါတယ်။ ဇန်နဝါရီလ 13 ရက်နေ့မှာ စစ်ကောင်စီ မင်းဝဗျူဟာကုန်းနဲ့ ခမ်းခတောင်ဗျူဟာစခန်းကို ရခိုင်တပ်တော် အပြီးသတ်သိမ်းပိုက်လိုက်တဲ့ သတင်းပါ။ နောက်ပြီးကေ ဇန်နဝါရီလ 13 ရက်နေ့က စစ်ကောင်စီက လက်နက်ကြီးနဲ့ပစ်လို့ ကျောက်တော်ကန်စောက် တစ်ရွာလုံး မီးလောင်ပျက်စီးလောက်တဲ့ သတင်းနဲ့ ပလက်ဝဒေသတစ်ခုလုံးကို အောင်မြင်စွာ အလုံးစုံထိန်းချုပ်ထားပြီးဖြစ်ကြောင်း ဇန်နဝါရီလ 14 ရက်နေ့က ရခိုင်တပ်တော် ထုတ်ပြန်လိုက်တဲ့ သတင်းတွေ ဖြစ်ပါတယ် ကိုတင်ညာဦး။ အခုပါတော့ ရဟိန်းနီရဲ့ သတင်းတွေကိုလည်း တစ်ခေါက်ပြောပြပေးပါလား။ ကောင်းပါပြီ မစံတင်နော်။ ကျွန်တော်ဘက်က ရဟိန်းနီရဲ့ တစ်ပတ်တာ ထူးခြားဖြစ်စဉ် ပြည်တွင်းသတင်းတွေထဲက အရင်ဆုံးတစ်ပုဒ်အနေနဲ့ ဇန်နဝါရီ 8 ရက်နေ့က ကျောက်ဖြူဟိ စစ်ကောင်စီ ဓညဝတီ ရေတပ်စခန်းကို ရခိုင်တပ်တော်က ပထမဆုံးအကြိမ် စတင်တိုက်ခိုက်ဆိုတဲ့ သတင်းနဲ့ စပါမယ်။ ဇန်နဝါရီ 8 ရက်နေ့ မိုးထပိုင်းက မိုးထ 6 နာရီဝန်းကျင်မှာ ကျောက်ဖြူမြို့နယ် သစ်ပုတ်တော်ရွာနားဟိ စစ်ကောင်စီ ဓညဝတီ ရေတပ်စခန်းကို ရခိုင်တပ်တော်က ပထမဆုံးအကြိမ် စတင်တိုက်ခိုက်ခဲ့တယ်လို့ ညီနောင်မဟာမိတ်သုံးဖွဲ့က ဇန်နဝါရီ 8 ရက်နေ့မှာ ထုတ်ပြန်ထားပါတယ်။ ယင်းအပြင် ယနေ့ညစာ 4 နာရီအချိန်မှာလည်း မြောက်ဦးမြို့နယ်အတွင်းက ပြည်သူလူထုတို့ကို လက်နက်ကြီးတွေနဲ့ နေ့ရောလမြော ပစ်ခတ်အနိုင်ကျင့်နေကြတဲ့ စစ်ကောင်စီ၏ မြောက်ဦး သင်္ချိုင်းတော် တပ်စခန်းကို ရခိုင်တပ်တော် AA က အပြီးသတ် ချေမှုန်းသိမ်းပိုက်ခဲ့ပြီးကေ စခန်းကုန်းသိမ်းတိုက်ပွဲအတွင်းက စစ်ကောင်စီ၏ စစ်သုံးဆောင်ပစ္စည်းတွေနဲ့ လက်နက်ခဲယမ်းအများအပြား သိမ်းဆည်းရရှိခဲ့တယ်လို့လည်း ထုတ်ပြန်ချက်မှာ ဖော်ပြထားပါတယ်။ အရာတစ်ပုဒ်အနေနဲ့ ဇန်နဝါရီ 8 ရက်နေ့က ဘူးသီးတောင်မှာ ARSA အကြမ်းဖက်အုပ်စုက သေနတ်နဲ့ပစ်သတ်လို့ မွတ်စလင်သုံးယောက် ကွင်းချင်းသေဆုံး၊ သုံးယောက်ဒဏ်ရာရဆိုတဲ့ သတင်းပါ။ ဇန်နဝါရီ 8 ရက်နေ့ ညစာ 8 နာရီကျော်လောက်က ဘူးသီးတောင်မြို့နယ် တပ်မ 6 အုပ်စု တပ်မ 6 အနောက် မွတ်စလင်ရွာက နေအိမ်တစ်ဆောင်ကို ARSA အကြမ်းဖက်အုပ်စုက ဝင်ရောက်ပြီး သေနတ်နဲ့ပစ်ခတ်လို့ ယင်းရွာက မမောက်ဂျူပိုင် 15 နှစ်၊ အာမီနိုလူ 18 နှစ်၊ အာမီရာကင်း 30 နှစ်တို့မှာ သေဆုံးခဲ့ပြီးကေ နိုဟာကင်း 23 နှစ်၊ ဆာလာမာခန် 40 နှစ်နဲ့ အဘူကာလွန် 52 နှစ်တို့မှာ ဒဏ်ရာရရှိခဲ့ပါတယ်။ ဇန်နဝါရီ 8 ရက်နေ့ ညစာ 8 နာရီ 15 မိနစ်လောက်မှာ မျက်နှာမူစစ်တပ်တွေ ARSA အကြမ်းဖက်အဖွဲ့ဝင်ငါးယောက်စွာ လက်နက်အပြည့်စုံနဲ့ တပ်မ 6 အနောက် မွတ်စလင်ရွာသို့ ဝင်ရောက်လာပြီးကေ ယင်းလူခြောက်ယောက်ကို ပစ်သတ်ခဲ့စွာကြောင့် မမောက်ဂျူပိုင်၊ အာမီနိုလူနဲ့ အာမီရာကင်းတို့စွာ နေရာမှာပင် ကွင်းတိုက်သေဆုံးလာခဲ့ပါတယ်။ အဘူတာ၊ နိုဟာကင်းနဲ့ ဆာလာမာခန်တို့လည်း အသီးသီးဒဏ်ရာရရှိခဲ့ပြီး ဘူးသီးတောင်ဆေးရုံကြီးမှာ အရေးပေါ် ဆေးကုသမှုခံခဲ့ရစွာလည်း ဖြစ်ပါတယ်။ အရာတစ်ပုဒ်အနေနဲ့ ဇန်နဝါရီ 8 ရက်နေ့က ဘူးသီးတောင်မြို့ခံ မွတ်စလင်အမျိုးသားသုံးယောက်ကို စစ်ကောင်စီက ဥပဒေမဲ့ မတရားဖမ်းဆီးဆိုတဲ့ သတင်းပါ။ ဘူးသီးတောင်မြို့မှာ ဇန်နဝါရီ 8 ရက်နေ့ ညခါက စစ်ကောင်စီ ခလရ 233 နဲ့ ခလရ 263 တပ်ရင်းတို့က တပ်ဖွဲ့ဝင်တိစွာ ဘူးသီးတောင်မြို့ အမှတ် 5 ရပ်ကွက်က ဦးအဘူကာလောက် 40 နှစ်၊ ဦးညီနိုဟာရှိန် 35 နှစ်၊ ဦးဘူလီ၏သား အာလောက် 45 နှစ်တို့ကို ဥပဒေမဲ့ ဖမ်းဆီးခဲ့ပါတယ်။ ဇန်နဝါရီ 8 ရက်နေ့ ည 1 နာရီအချိန်လောက်မှာ ဘူးသီးတောင်အခြေစိုက် ခလရ 233 နဲ့ ခလရ 263 တပ်ရင်းတို့က စစ်ကောင်စီတပ်အင်အား 30 လောက်စွာ အမှတ် 5 ရပ်ကွက်အထဲသို့ ဝင်ရောက်လာပြီးကေ သူတို့အိမ်တိကို ဝင်ပြီး အိမ်နီစွာကနေ ဖမ်းယူလာခဲ့စွာ ဖြစ်ပါတယ်။ ဆက်လက်ပြီးကေ ဇန်နဝါရီ 9 ရက်နေ့မှာ စစ်ကောင်စီတပ်က ပစ်တဲ့ လက်နက်ကြီးကျည်စကျလို့ ပုဏ္ဏားကျွန်းဒေသခံတစ်ယောက် ဒဏ်ရာရဆိုတဲ့ သတင်းပါ။ ဇန်နဝါရီ 9 ရက်နေ့ မိုးထ 9 နာရီခွဲလောက်က ပုဏ္ဏားကျွန်းမြို့နယ်မှာ တိုက်ပွဲဖြစ်ပွားစွာမရှိဘဲ စစ်ကောင်စီတပ်က ရည်ရွယ်ချက်ရှိရှိ ပစ်လိုက်တဲ့ လက်နက်ကြီး ကျရောက်ပေါက်ကွဲလို့ ပုဏ္ဏားကျွန်းမြို့နယ် ဒီပါရုံရွာက ဦးအောင်သာထွန်း 64 နှစ်မှာ ဒဏ်ရာရရှိခဲ့ပါတယ်။ ဇန်နဝါရီ 9 ရက်နေ့ မိုးထ 9 နာရီခွဲလောက်ကစလို့ ပုဏ္ဏားကျွန်းအခြေစိုက် စစ်ကောင်စီတပ်၏ ခမရ 550 တပ်ရင်းက ဒီပါရုံရွာ တောင်တန်းဖက်သို့ လက်နက်ကြီးနှင့် အကြိမ် 10 ကျော် ပစ်ခတ်ခဲ့ခြင်း ယင်းအထဲက ကျည်တစ်လုံးစွာ တောင်ခရီရွာ၏ ဦးအောင်သာထွန်း၏ လှေတလမ်းပြင်နားမှာ ကျရောက်ပေါက်ကွဲခဲ့သည့်အတွက် လှေတလမ်းပြင်မှာ စက်ဘီးလှီးနေသည့် ဦးအောင်သာထွန်း၏ ညာဖက်လက်မောင်းရင်းမှာ ကျည်စဝင်ပြီး ဒဏ်ရာရရှိခဲ့စွာ ဖြစ်ပါသည်။ ယင်းနောက် ဦးအောင်သာထွန်းစွာ ပုဏ္ဏားကျွန်းဆေးရုံမှာ ဆေးကုသမှုခံယူခဲ့ရစွာလည်း ဖြစ်ပါသည်။ ကောင်းပါပြီ ကိုတင်ညာဦး။ အကြောင်းမတော် ရဟိန်းနီရဲ့ ဒီတစ်ပတ်အတွင်း ထူးခြားဖြစ်စဉ် ပြည်တွင်းသတင်းတွေထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ ဇန်နဝါရီလ 9 ရက်နေ့မှာ မြောက်ဦးက ညီအစ်ကိုနှစ်ယောက်အပါအဝင် မြို့ခံသုံးယောက်ကို စစ်ကောင်စီက ပစ်သတ်လို့ ကွင်းတိုက်သေဆုံးသွားတဲ့ သတင်းပါ။ ဇန်နဝါရီလ 9 ရက်နေ့ နေ့ခင်းပိုင်းမှာ မြောက်ဦးမြို့ အလယ်ဈေးရပ်ကွက်က ဦးစံရွှေကျော် 52 နှစ်နဲ့ အလယ်ဈေးရပ်ကွက် ရောက်တော်စုက ဦးထွန်းထွန်းဦး 35 နှစ်၊ ကိုစိုးနိုင်ထွန်း 28 နှစ်တို့ ညီအစ်ကိုနှစ်ယောက်ကို စစ်ကောင်စီတပ်ဖွဲ့ဝင်တွေက သေနတ်နဲ့ ပစ်ခတ်သတ်ဖြတ်ခဲ့ပါတယ်။ ယင်းအထဲက ဦးစံရွှေကျော်ကို ဇန်နဝါရီလ 9 ရက်နေ့ နေ့ခင်း 3 နာရီ 40 မိနစ်လောက်မှာ သင်္ချိုင်းမှန်အောက်ဖက်က တပ်ဆုတ်လာတဲ့ စစ်ကောင်စီတပ်ဖွဲ့ဝင်တွေက လူသားဒိုင်းကာအပြိုင် ဖုံးယူလခပနာ အလီဇီးတန်း တန်းထောက်အလွန်မှာ သေနတ်နန့် ပစ်ခတ် သတ်ဖြတ်ခါစွာ ဖြိုက်တေပိုင် ဦးထွန်းထွန်းဦးနန့် ကိုစိုးနိုင်ထွန်းရို့ ညီအကိုနှစ်ယောက်ကိုလည်း ယင်းနေ့ နီခင်း 1 နာရီလောက်မှာ ယင်း ခမရ 540 တပ်ရင်းက ဆိုက်ကလုတ်တစ်ကုတ်နန့် လမ်းမှာ တွေ့လို့ ဖုန်းသိမ်းယူလခါစွာကို ပြောင်းလဲတော့ရေအချိန်မှာ သေနတ်နန့် ရက်ရက်စက်စက် ပစ်ခတ် သတ်ဖြတ်ခါစွာ ဖြိုက်ပါရေ။ တဆက်တည်းမှာပါ ဇန်နဝါရီလ 9 ရက်နေ့က မြောက်ဦးမှာ စစ်ကောင်စီက လက်နက်ကြီးနန့် ပစ်လို့ မျိုးခါတစ်ယောက် ကွန်းတိုက် သေဆုံးလပီကေ အချစ်တစ်ယောက်အပါအဝင် နှစ်ယောက် ဒဏ်ရာရလရေ သတင်းပါ။ ဇန်နဝါရီလ 9 ရက်နေ့ ညစာပိုင်းက မြောက်ဦးမြို့ကို စစ်ကောင်စီတပ်က လက်နက်ကြီးနန့် ပစ်ခတ်လို့ မြောက်ဦးမြို့ စံရှာဆဲရပ်ကွက်က ဦးမင်းနောင်ရှင် 60 နှစ်မှာ သေဆုံးခါရပီကေ ယင်း ရပ်ကွက်နေ မဖူးမေရှင် 9 နှစ်နန့် လှတိုးစိုးရပ်ကွက်က ဦးမျိုးနိုင် 52 နှစ်ရို့မှာ ဒဏ်ရာအသီးသီး ရဟိုင်ခါပါရေ။ ဖြိုက်စိန်မှာ ဇန်နဝါရီလ 9 ရက်နေ့ ညစာ 5 နာရီခွဲလောက်က စလို့ မြောက်ဦး ခြေစိုက် စစ်ကောင်စီတပ် ခမရ 540 တပ်ရင်းစော့ မြောက်ဦးမြို့နယ် အနားတစ်ဝိုက် ရပ်ရွာတိကို လက်နက်ကြီးတိနန့် တရစပ် ယွန်းကော ပစ်ခတ်ခါရေ အချိန်မှာ ယင်းအထဲက လက်နက်ကြီးကျည်တစ်လုံးစော့ စံရှာဆဲ ဈေးခွဆုံမှာ ကျရောက် ပေါက်ကွဲခါရေအတွက် ယင်းအနားမှာ ဟိုင်နီရေ ဦးမင်းနောင်ရှင် လည်ပင်းကို လက်နက်ကြီးကျည်စ ဝင်လာလို့ နေရာမှာပင် ကွန်းတိုက် သေဆုံးခါရေပိုင် မဖူးမေရှင်၏ မျက်နှာကိုလည်း လက်နက်ကြီးကျည်စ ထိမှန် ဒဏ်ရာရလခါစွာ ဖြိုက်ပါရေ။ ယင်းအပြင် ဇန်နဝါရီလ 9 ရက်နေ့ ညစာ 5 နာရီခွဲလောက်မှာလည်း စစ်ကောင်စီတပ် ခမရ 540 တပ်ရင်းက ပစ်လိုက်တေ လက်နက်ကြီးကျည်တစ်လုံးစော့ လှတိုးစိုးရပ်ကွက်မှာ ကျရောက် ပေါက်ကွဲပီကေ ဦးမျိုးနိုင်၏ ဘယ်ဖက် ခြေထောက်မှာ ကျည်စ ကျပနာ ဒဏ်ရာ ရဟိုင်ခါရေအတွက် မဖူးမေရှင်နန့် ဦးမျိုးနိုင်ရို့စော့ တိန်ညိုဆေးရုံမှာ အရေးပေါ် ဆေးကုသမှု ခံယူခါရစွာ ဖြိုက်ပါရေ။ ဆက်လက်ပီကေ အပြစ်မဲ့ ရခိုင်ပြည်သူလူထုကို သတ်ဖြတ်ထားရေ စစ်ကောင်စီတပ်ကို ပြတ်ပြတ်သားသား လက်စားချေလောက်ဖို့လို့ ဇန်နဝါရီလ 9 ရက်နေ့မှာ ရခိုင်တပ်တော် AA တောင်းပီလိုက်တေ သတင်းပါ။ မိမိရို့၏ အပြစ်မဲ့ ပြည်သူလူထုကို သတ်ဖြတ်လပီ စစ်ရာဇဝတ်မှု ကျူးလွန်နီရေ ခမရ 540 တပ်ရင်းကို ပြတ်ပြတ်သားသား လက်စားချေ တုံ့ပြန်လောက်ဖို့ ဖြိုက်တေလို့ ရခိုင်တပ်တော် AA က ဇန်နဝါရီလ 9 ရက်နေ့မှာ ရဲစခန်းပိတ် ထုတ်ပြန်လိုက်ပါရေ။ ရခိုင်တပ်တော်နန့် တိုက်ပွဲတိအတွက် အကျအရှုံး များပီကေ အထိနာလရေ ခမရ 540 တပ်ရင်းက ဆိုက်ကလုတ်တစ်ကုတ်စော့ မြောက်ဦးမြို့ အတွင်းသို့ ဆုတ်ပီးချိန် လမ်းမှာ တွေ့ရေ မြောက်ဦး မျိုးခါ သုံး ယောက်ကို လူသားဒိုင်းကာလောက်ပနာ ခမရ 540 တပ်ရင်းသို့ ခေါ်ဆောင်လပီးအနောက် အပြစ်မဲ့ အရပ်သားပြည်သူ သုံး ယောက်စလုံးကို သေနတ်နန့် ပစ်ခတ် သတ်ဖြတ်လခါရေပိုင် ဇန်နဝါရီလ 9 ရက်နေ့ ညစာပိုင်းကလည်း ယင်း ခမရ 540 တပ်ရင်းက မြောက်ဦးမြို့ အတွင်းသို့ လက်နက်ကြီးတိနန့် ယွန်းကော ပစ်ခတ်ခါမှုကြောင့် အပြစ်မဲ့ အရပ်သားပြည်သူ တစ်ယောက် နေရာမှာပင် ကွန်းတိုက် သေဆုံးလခါပီကေ နှစ်ယောက် ထိခိုက်ဒဏ်ရာ ရဟိုင်ခါပီးအနောက် ရခိုင်တပ်တော် AA က ယင်းပိုင် ရဲစခန်းပိတ် ထုတ်ပြန်လိုက်စွာ ဖြိုက်ပါရေ။ မြောက်ဦး ခြေစိုက် စစ်ကောင်စီ၏ ယင်း ခမရ 540 တပ်ရင်းစော့ မြောက်ဦးမြို့အပြင် အနားတစ်ဝိုက်က ရပ်ရွာတိကို နေ့စဉ် ရက်ဆက် ဆိုရေပိုင် လက်နက်ကြီးတိနန့် ရွေ့ရွေ့ရှိုင်းရှိုင်း ပစ်ခတ် တိုက်ခိုက်နီစွာလည်း ဖြိုက်ပါရေ။ အရတစ်ပုဒ်ကတော့ခါ ဇန်နဝါရီလ 9 ရက်နေ့က ပလက်ဝမှာ ရခိုင်တပ်တော်နန့် စစ်ကောင်စီတပ် ပြင်းပြင်းထန်ထန် တိုက်ပွဲ ဖြိုက်ဖို့ခါပီး ရန်သူ့အလောင်း အများအပြားနန့် လက်နက်ခဲယမ်း အများအပြား ထပ်မံ သိမ်းဆည်း ရဟိုင်ထားကြောင်း ရခိုင်တပ်တော် ထုတ်ပြန်လိုက်တေ သတင်းပါ။ ရခိုင်တပ်တော် AA အနေနန့် ပလက်ဝဒေသတစ်ခုလုံးကို စစ်ကောင်စီ ကင်းစင်ရေ နယ်မြေ ဖြိုက်လာနိုင်ဖို့ ပလက်ဝမြို့ ပတ်ဝန်းကျင်မှာ ကျန်ဟိုင်နီသင့်ရေ စစ်ကောင်စီတပ်၏ အနီးရှိသော လက်ကျန်စခန်းတိကို ဆက်လက် ချေမှုန်း တိုက်ခိုက်နီရေပိုင် ဇန်နဝါရီလ 9 ရက်နေ့ တစ်ရက်လုံး ပလက်ဝမြို့ ပတ်ဝန်းကျင်မှာ ရခိုင်တပ်တော်နန့် စစ်ကောင်စီတပ်ရို့ တိုက်ပွဲ ပြင်းပြင်းထန်ထန် ဖြိုက်ဖို့လဟိုင်ပီကေ စစ်ကောင်စီတပ်ဖက်က လက်နက်ကြီး ပစ်ကူ ဂျက်တိုက်လေယာဉ်တိနန့် အပြင်းအထန် ခုခံ တိုက်ခိုက်လဟိုင်ရေပိုင် ရခိုင်တပ်တော်ဖက်ကလည်း အပြီးသတ် သိမ်းပိုက်နိုင်ရေးအတွက် ကြိုးပမ်းလဟိုင်ပနာ ရန်သူ့အလောင်း အများအပြားနန့် လက်နက်ခဲယမ်း အများအပြားရို့ကိုလည်း ထပ်မံ သိမ်းဆည်း ရမိခါရေလို့ ရခိုင်တပ်တော် AA ထုတ်ပြန်ချက်မှာ ဖော်ပြထားစွာလည်း ဖြိုက်ပါရေ။ ဟုတ်ပါရေ မစံတင်နော်။ ဆက်လက်ပီကေ ဇန်နဝါရီ 9 ရက်နေ့က ပုဏ္ဏားကျွန်းမှာ စစ်ကောင်စီက ရွေ့ရွေ့ရှိုင်းရှိုင်း လက်နက်ကြီး ပစ်လို့ အပြစ်မဲ့ ပြည်သူတစ်ယောက် ဒဏ်ရာရ ဆိုရေ သတင်းပါ။ ဇန်နဝါရီ 9 ရက်နေ့က ပုဏ္ဏားကျွန်းမြို့နယ်မှာ တိုက်ပွဲ ဖြိုက်ဖို့စွာ မဟိုင်ပဲ စစ်ကောင်စီ ခမရ 550 က လက်နက်ကြီးနန့် ပစ်လို့ ပုဏ္ဏားကျွန်းမြို့နယ် ကျောက်ဆိပ်ကျေးရွာက ဦးဦးကျော်နိုင်ရှင် 39 နှစ်မှာ ဒဏ်ရာ ရဟိုင်ခါပါရေ။ ဇန်နဝါရီ 9 ရက်နေ့ ညစာ 9 နာရီလောက်ကပင် ဇန်နဝါရီ 10 ရက်နေ့ မိုးထ 9 နာရီထိ ပုဏ္ဏားကျွန်းမြို့ အခြေစိုက် စစ်ကောင်စီ၏ ခမရ 550 က ပုဏ္ဏားကျွန်းမြို့နယ် လက်ဝဲစာတိုက်၊ သာစည်၊ ရီဖူကန်၊ ကျောက်ဆိပ်ကျေးရွာဖက်တိသို့ ရွေ့ရွေ့ရှိုင်းရှိုင်း လက်နက်ကြီး 100 ကျော် ပစ်ခတ်ခါပီကေ ယင်းအထဲက လက်နက်ကြီးကျည် ခြောက်လုံးစော့ ကျောက်ဆိပ်ရွာထဲ ကျရောက်ခါပိုင် ရီဖူကန်ရွာထဲ တစ်လုံး ကျရောက် ပေါက်ကွဲခါပါရေ။ ယင်းအထဲ ကျောက်ဆိပ်ကျေးရွာမှာ ကျရောက် ပေါက်ကွဲခါရေ လက်နက်ကြီးကျည်ကြောင့် ဦးကျော်နိုင်ရှင်၏ ညာဖက်ပေါင်မှာ လက်နက်ကြီးစ ထိမှန် ဒဏ်ရာရလခါရေပိုင် အိမ်တစ်ဆောင်က ပြတင်းပေါက်နန့် အုတ်တရံတိ ပျက်စီးလာခရာစွာ ဖြစ်ပါရေ။ ယွန်နောင် ဒဏ်ရာရလာရေ ဦးကျော်နိုင်ချေစွာ ပုဏ္ဏားကျွန်းဆေးရုံမှာ ဆေးကုသမှု ခံယူခရာပါရေ။ အရာတစ်ပုဒ်အနေနန့် ဇန်နဝါရီ 10 ရက်နေ့က စစ်ကောင်စီ လက်နက်ကြီးနန့် ပစ်လို့ ကျောက်တော်အပေါက်ဝရွာက အာရက္ခပြည်သူ နှစ်ယောက် သေဆုံးဆိုရေ သတင်းပါ။ ဇန်နဝါရီ 10 ရက်နေ့ မိုးသားစောစော 4 နာရီခွဲလောက်က စပနာ ကျောက်တော်မြို့နယ် အပေါက်ဝရွာကို စစ်ကောင်စီတပ်က လက်နက်ကြီးနန့် ပစ်ခတ်နီလို့ အပေါက်ဝရွာ ပေါ်တမူရပ်ကွက်က ဦးအသက်ရှည် 35 နှစ်နန့် ဦးအထွန်းရှည် 65 နှစ်မှာ သေဆုံးခပါရေ။ ဇန်နဝါရီ 10 ရက်နေ့ မိုးသား 4 နာရီခွဲလောက်က စလို့ ကန်စောက်အခြေစိုက် စစ်ကောင်စီအမြောက်တပ် အမတ 377 တပ်ရင်းကနေ အပေါက်ဝရွာကို ဦးတည်ပြီးကေ လက်နက်ကြီးတိနန့် အကြမ်းဖက် ရမ်းကား ပစ်ခတ်ခရေပိုင်။ ယွန်အထဲက လက်နက်ကြီးကျည်တစ်လုံးစွာ ဦးအသက်ရှည်၏ အိမ်ထဲသို့ ကျရောက်ပေါက်ကွဲခလို့ ဦးအသက်ရှည်၏ ဗိုက်စပ်ကို လက်နက်ကြီးကျည်စ ဖောက်ဝင်လာပနာ နေရာမှာပင် ဂုန်တိုက် သေဆုံးလာခရေပိုင်။ အပေါ်ဟန်စက်က ဦးအထွန်းရှည်မှာလည်း ခန္ဓာကိုယ်အနှံ့ လက်နက်ကြီးကျည်စ ထိမှန်လို့ ဒဏ်ရာ ပြင်းပြင်းထန်ထန် ရလာခပနာ ဆေးရုံသို့ ပို့ဆောင်ဆေးကုသနေစဉ် သေဆုံးလာခရာစွာ ဖြစ်ပါရေ။ အခုတစ်ခါမှာတော့ ဇန်နဝါရီ 10 ရက်နေ့က မြောက်ဦးမြို့ နန်းတော်ရာကုန်းကို စစ်ကောင်စီ လက်နက်ကြီးနန့် ထပ်မံပစ်ခတ်ဆိုရေ သတင်းပါ။ ကမ္ဘာ့အမွေအနှစ်စာရင်းဝင်ဖို့ အဆိုပြုထားရေ မြောက်ဦးမြို့က ရခိုင်ရို့၏ အထွတ်အမြတ်ထားရာ အမွေအနှစ်ဇုန်နေရာ နန်းတော်ရာကုန်းကို ဇန်နဝါရီ 10 ရက်နေ့ မိုးသား 11 နာရီခွဲဝန်းကျင်မှာ မြောက်ဦးအခြေစိုက် စစ်ကောင်စီတပ် ခမရ 540 တပ်ရင်းက လက်နက်ကြီးနန့် တရစပ် ပစ်ခတ်ခပါရေ။ ယွန်အထဲက လက်နက်ကြီးကျည် ခြောက်လုံးစွာ မြောက်ဦးအမွေအနှစ်ဇုန်နေရာ နန်းတော်ရာကုန်းအတွင်း ကျရောက်ပေါက်ကွဲခပိုင် နန်းရာကုန်းထား မျောက်တော မီးလောင်ခသိမ်းစွာ ဖြစ်ပါရေ။ ဆက်လက်ပြီးကေ ဇန်နဝါရီ 10 ရက်နေ့က မင်းပြားမှာ စစ်ကောင်စီတပ် လက်နက်ကြီးနန့် ပစ်လို့ အာရက္ခပြည်သူတစ်ယောက် သေဆုံး၊ ဆရာတော်တစ်ပါးအပါအဝင် ငါးယောက် ထိခိုက်ဒဏ်ရာရဆိုရေ သတင်းပါ။ မင်းပြားမှာ ဇန်နဝါရီ 10 ရက်နေ့ နေခင်းက စစ်ကောင်စီတပ် လက်နက်ကြီးနန့် ပစ်ခတ်တိုက်ခိုက်ခလို့ မင်းပြားမြို့နယ် ဖဘိုရခိုင်ရွာက ဦးမောင်ကျော်မြင့် 58 နှစ်မှာ လက်နက်ကြီးကျပနာ သေဆုံးခပိုင်။ မင်းပြားမြို့ မြို့မတော်ကျောင်းက ဆရာတော်အရှင် ကဝိသာရ သက်တော် 60 နှစ်၊ မင်းပြားမြို့နယ် သေကန်ရွာက ဒေါ်ဦးဝေမ 44 နှစ်၊ သေကန်ရွာက စစ်ဘေးရှောင်နေရေ ပေတော်လှရပ်ကွက်က ကိုမျိုးသန့် 20 နှစ်၊ ဦးမောင်မြင့် 42 နှစ်နန့် ဖဘိုရွာ စစ်ဘေးရှောင်နေရေ မြေပုံမြို့ ကန်သာထောဝက မမျိုးသန့်နွယ် 28 နှစ်တို့မှာ ဒဏ်ရာရခခဲ့ပါရေ။ ဇန်နဝါရီ 10 ရက်နေ့ မိုးသား 9 နာရီလောက်က စပနာ မင်းပြားအခြေစိုက် စစ်ကောင်စီတပ် ခမရ 379၊ ခမရ 380၊ ခမရ 541 တပ်ရင်းတို့က မင်းပြားမြို့နယ် အနောက်ဟင်းစဲကျေးရွာတိသို့ လက်နက်ကြီး ဆက်တိုက်ပစ်ခတ်ခခြင်း ယင်းပိုင် ပစ်ခတ်လိုက်တဲ့ လက်နက်ကြီးကျည်တိစွာ မင်းပြားမြို့နယ် ဖဘိုရခိုင်ရွာဟိ ဦးမောင်ကျော်မြင့်အိမ်သို့ တစ်လုံးကျရောက်ပေါက်ကွဲခလို့ ဦးမောင်ကျော်မြင့်မှာ ပြင်းပြင်းထန်ထန် ဒဏ်ရာရလာပနာ သေဆုံးလာခပိုင်။ ဖဘိုရွာမှာ စစ်ဘေးရှောင်နေရေ မြေပုံမြို့ ကန်သာထောဝက မမျိုးသန့်နွယ်မှာလည်း လက်နက်ကြီးကျည်စ ကျပနာ ထိခိုက်ဒဏ်ရာရခပြီးကေ မိုးသား 9 နာရီအချိန်လောက်မှာ စစ်ကောင်စီ ပစ်လိုက်တဲ့ လက်နက်ကြီးကျည်တစ်လုံးစွာ မြို့မတော်ကျောင်းသို့ ကျရောက်ပေါက်ကွဲခလို့ ယင်းကျောင်းဟိ ဆရာတော်အရှင် ကဝိသာရမှာ ကျည်စထိမှန်ပနာ သေဆုံးဒဏ်ရာရခစွာ ဖြစ်ပါရေ။ ယင်းအပြင် ယင်းနေ့ နေခင်း 2 နာရီကျော်လောက်ကလည်း စစ်ကောင်စီတပ် ပစ်ခတ်လိုက်တဲ့ လက်နက်ကြီးကျည် နှစ်လုံးစွာ သေကန်ရွာထဲကို ကျရောက်ပေါက်ကွဲခလို့ ကိုမျိုးသန့်၊ ဦးမောင်မြင့်နန့် ဒေါ်ဦးဝေမတို့ ဒဏ်ရာအသီးသီး ရခစွာ ဖြစ်ပါရေ။ တစ်ဆက်တည်းမှာပါ ဇန်နဝါရီလ 10 ရက်နေ့က စစ်ကောင်စီက ပစ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲမှုကြောင့် မှန်ပြတင်းဈေး မီးလောင်လာတဲ့ သတင်း ဖြစ်ပါရေ ကိုတင်ညာဦး။ ဇန်နဝါရီလ 10 ရက်နေ့ နေခင်း 11 နာရီလောက်မှာ စစ်ကောင်စီတပ်၏ ခမရ 379၊ 380၊ 541 တပ်တို့က မင်းပြားမြို့ကို လက်နက်ကြီးတွေနဲ့ ပစ်ခတ်တိုက်ခိုက်မှုကြောင့် မှန်ပြတင်းဈေး မီးလောင်မှု ဖြစ်ပွားခဲ့ပါတယ်။ ဇန်နဝါရီလ 10 ရက်နေ့ နေခင်း 11 နာရီလောက်အချိန်က စစ်ကောင်စီတပ်၏ ခမရ 379၊ 380၊ 541 တပ်တို့က မင်းပြားမြို့ကို လက်နက်ကြီးတွေနဲ့ တရစပ် ပစ်ခတ်တိုက်ခိုက်ခဲ့ရပိုင်။ ယင်းတိုက်ခိုက်မှုတွေက မှန်ပြတင်းဈေးထဲကို လက်နက်ကြီးကျပနာ မီးလောင်ခစွာ ဖြစ်ပါတယ်။ ယင်းအပြင် ယင်းနေ့ မိုးသား 9 နာရီကျော်အချိန် ကျိုင်းတုံထဲမှာ တပ်စွဲထားတဲ့ စစ်ကောင်စီတပ်က ပစ်ခတ်လိုက်တဲ့ လက်နက်ကြီးကျည်တစ်လုံးစွာ ပေတော်လှရပ်ကွက်ဟိ ဦးမောင်ကျော်ထွန်းအိမ်တော်မှာ ကျရောက်ပေါက်ကွဲခဲ့တဲ့အတွက် ဦးမောင်ကျော်ထွန်းမှာ လက်နက်ကြီးအစ ထိမှန်လို့ ညာဘက်ဗိုက်စပ် ပွင့်ထွက်လာပနာ ခန္ဓာကိုယ်အနောက်မှာလည်း ဒဏ်ရာတွေ ရခပါတယ်။ ယင်းနည်းတူ ဇန်နဝါရီလ 10 ရက်နေ့ကလည်း စစ်ကောင်စီတပ် ထုတ်ထားတဲ့ မိုင်းကို နင်းမိလို့ ဘူးသီးတောင်က မွတ်စလင်အမျိုးသားတစ်ယောက် ခြေထောက်တစ်ဖက် ပြတ်ထွက်လာတဲ့ သတင်းပါ။ ဇန်နဝါရီလ 10 ရက်နေ့ နေခင်းက ဘူးသီးတောင်မြို့နယ်မှာ စစ်ကောင်စီတပ် ထုတ်ထားတဲ့ မိုင်းကို နင်းမိလို့ ဘူးသီးတောင်မြို့နယ် ဖုန်ညိုလိတ်ရွာက နူရိုက်အာမီ 25 နှစ်မှာ ခြေထောက်တစ်ဖက် ပြတ်ထွက်လာခပါတယ်။ သူစွာ ဇန်နဝါရီလ 10 ရက်နေ့ နေခင်း 1 နာရီလောက်က ထိပ်ဖူးတောင်မှာ အခြေပြုထားတဲ့ စစ်ကောင်စီ၏ တပ်မ 22 လက်အောက်ခံ ခမရ 209 တပ်ရင်းသို့ ထင်းခွေဖို့ လာတဲ့အခါ မှိုင်တောင်မှိုင်ခါစွာကြောင့် သူ့၏ ညာဖက်ခြေထောက် ပြတ်ထွက်လခါရေပိုင် ဘယ်ဖက်ခြေထောက်မှာလည်း ဒဏ်ရာတိ ပြင်းပြင်းထန်ထန် ရဟိန်ခါပါရေ။ ဆက်လက်ပြီးကေ မောင်ပရိုမှာ အကြမ်းဖက်စစ်ကောင်စီတပ်က စက်သေနတ်နှင့် လှမ်းပစ်လို့ ဒေသခံတစ်ယောက် ဒဏ်ရာရလရေ သတင်းပါ။ မောင်ပရိုမြို့နယ်မှာ ဇန်နဝါရီလ 10 ရက်နေ့ မွတ်ထားပိုင်းက အကြမ်းဖက်စစ်ကောင်စီတပ်က စက်သေနတ်နှင့် လှမ်းပစ်လို့ မောင်ပရိုမြို့နယ် အောင်သာရွာက ဒေါ်ဝင်းမရှည် 43 နှစ်မှာ ခြေလျှောကျပနာ ဒဏ်ရာရဟိန်ခါပါရေ။ ဇန်နဝါရီလ 10 ရက်နေ့ မွတ်ထား 9 နာရီခွဲလောက်က မောင်ပရို ဖျာပရိုရွာနှင့် မောင်ရွာကြားဟိန် စစ်ကောင်စီတပ် ပွိုင့် 144 ကုန်းက တိုက်ပွဲဖြစ်ပွားမှု တစ်စုံတစ်ရာ မရှိဘဲ ပွိုင့်ဖိုက် စက်သေနတ်နှင့် အောင်သာရွာထဲကို တစ်စိတ်တစ်ပိုင်း ရည်ရွယ်ချက်ရှိရှိ ပစ်ခတ်ခါစွာကြောင့် အောင်သာရွာနေ ဒေါ်ဝင်းမရှည်၏ ဘယ်ဖက်လက်ဖျံမှာ စက်သေနတ်ကျည်စ ထိမှန်လပနာ ဝမ်းနှင့် ဘယ်ဖက်ဒူးမှာလည်း ခြေလျှောကျ ကျခါပြီး ဒဏ်ရာ ပြင်းပြင်းထန်ထန် ရဟိန်ခါစွာကြောင့် နီးစပ်ရာဆေးခန်းသို့ အရေးပေါ်ပို့ဆောင် ဆေးကုသမှု ခံယူခါရစွာလည်း ဖြစ်ပါရေ။ အရာတစ်ပုဒ်ကတော့ ဇန်နဝါရီလ 11 ရက်နေ့က စစ်ကောင်စီ ဂျက်တိုက်လေယာဉ် ရဟတ်ယာဉ်အပြင် နေဗီက လက်နက်ကြီး ပစ်ခတ်မှုကြောင့် မောင်ပရိုက နေအိမ်တချို့ ထပ်လို့ မီးလောင်လရေ သတင်းပါ။ ဇန်နဝါရီလ 11 ရက်နေ့က မောင်ပရိုမြို့ကို စစ်ကောင်စီ၏ ဂျက်တိုက်လေယာဉ် ရဟတ်ယာဉ်အပြင် နေဗီကပါ လက်နက်ကြီးနှင့် ပစ်ခတ်ခါမှုကြောင့် မောင်ပရိုမြို့က နေအိမ်တချို့မှာ ထပ်လို့ မီးလောင်မှု ဖြစ်ပွားခါပါရေ။ ဇန်နဝါရီလ 11 ရက်နေ့ မွတ်ထား 9 နာရီလောက်က စပနာ စစ်ကောင်စီတပ်က မောင်ပရိုမြို့ကို ဂျက်တိုက်လေယာဉ်အပြင် MI-35 စစ်ရဟတ်ယာဉ်နှင့် ဗုံးကြဲ တိုက်ခိုက်ခါရေပိုင် ရာမဏ္ဍိုင်အတွင်း ရောက်ရှိနေရေ စစ်ကောင်စီ နေဗီကလည်း လက်နက်ကြီးနှင့် ပစ်ခတ်ခါစွာကြောင့် ယင်း လက်နက်ကြီးကျည်တိထဲက တချို့စွာ မောင်ပရိုမြို့ မန်းဖာကြီး ရပ်ကွက်အတွင်းသို့ ကျရောက် ပေါက်ကွဲခါလို့ ယင်း ရပ်ကွက်အတွင်းက လူနေအိမ်တချို့လည်း မီးလောင်မှု ဖြစ်ပွားခါရစွာ ဖြစ်ပါရေ။ ယင်းအ ပြင် ဇန်နဝါရီလ 10 ရက်နေ့ကလည်း စစ်ကောင်စီတပ်၏ ခမရ 379၊ 380၊ 54 တပ်တို့က မောင်ပရိုမြို့ကို လက်နက်ကြီးနှင့် ပစ်ခတ် တိုက်ခိုက်မှုကြောင့် မောင်ပရိုဈေး မီးလောင်မှု ဖြစ်ပွားခါရသိမ်းစွာလည်း ဖြစ်ပါရေ။ ဆက်လက်ပြီးကေ ဇန်နဝါရီ 11 ရက်နေ့က ပေါက်တောမြို့နယ် တောက်ဖူးရွာကို စစ်ကောင်စီတပ်က ဝင်ရောက် မီးတိုက်ဆိုရေ သတင်းပါ။ ဇန်နဝါရီ 11 ရက်နေ့ မွတ်ထား 8 နာရီခွဲလောက်က စပနာ ပေါက်တောမြို့နယ် တောက်ဖူးရွာကို စစ်ကောင်စီတပ်က ဝင်ရောက် မီးတိုက်ခါပါရေ။ ဇန်နဝါရီ 11 ရက်နေ့ မွတ်ထား 8 နာရီခွဲလောက်က စလို့ စစ်ကောင်စီတပ် နေဗီ နှစ်စီးက တပ်ဖွဲ့ဝင်အင်အား 30 လောက်စွာ လက်နက်ချီတိ ယမ်းကား ပစ်ခတ်ခါပနာ တောက်ဖူးရွာကို ဝင်ရောက်လာပြီးကေ အိမ်တိကို ဓာတ်ဆီလောင်း မီးတိုက်ခါကေစွာကြောင့် တောက်ဖူးရွာ ဘုတ်ဆိုင်နား ဘုန်းကြီးကျောင်းနားနှင့် ရွာအနောက်ဖက် ဝင်ဝနားတိက နေအိမ်တိမှာ မီးလောင်မှု ဖြစ်ပွားခါပါရေ။ ယင်းအ ပြင် ယင်းနေ့မှာ စစ်တွေ အခြေစိုက် စစ်ကောင်စီ ရဲတပ်ရင်း 12 က လည်း ယင်း တောက်ဖူးရွာဖက်သို့ လက်နက်ကြီးတိနှင့် အဆက်မပြတ် လှမ်းပစ်ခါသိစွာ ဖြစ်ပါရေ။ အရာတစ်ပုဒ်အနေနဲ့ ဇန်နဝါရီ 11 ရက်နေ့က စစ်ကောင်စီတပ် လက်နက်ကြီး ပစ်ခတ်မှု ဒရုန်း အသုံးပြု ဗုံးကြဲမှုတိကြောင့် ပေါက်တောဒေသခံ နှစ်ယောက် ဒဏ်ရာရဆိုရေ သတင်းပါ။ ဇန်နဝါရီ 11 ရက်နေ့ မွတ်ထားပိုင်းမှာ စစ်ကောင်စီတပ်၏ လက်နက်ကြီး ပစ်ခတ်မှု ဒရုန်း အသုံးပြု ဒရုန်း ဗုံးကြဲချမှုတိကြောင့် ပေါက်တောမြို့နယ် သဝေချောင်းရွာက ဦးစံရီမြ 63 နှစ်နှင့် ဦးမောင်စံနု 62 နှစ်တို့မှာ ဒဏ်ရာ ရဟိန်ခါကေပါရေ။ ဇန်နဝါရီ 11 ရက်နေ့ မွတ်ထား 9 နာရီကျော်လောက်မှာ စစ်ကောင်စီတပ်၏ စစ်တွေ အခြေစိုက် ရဲတပ်ရင်း 12 ကနေပြီးကေ ပေါက်တောမြို့နယ်က ရပ်ရွာတိကို လက်နက်ကြီးတိနှင့် လှမ်းပစ်ခါပိုင် ယင်း လက်နက်ကြီးကျည်တစ်လုံးစွာ သဝေချောင်းရွာဟိန် ဦးစံရီမြသမီး ဒေါ်ဝေဝေဦး၏ အိမ်ရိလမ်းဘေးမှာ ကျရောက် ပေါက်ကွဲခါပြီးကေ အိမ်ထဲမှာ ထိုင်နေရေ ဦးစံရီမြ၏ ဘယ်ခန်းနှင့် ညာဖက်လက်မောင်းမှာ ဒဏ်ရာ ပြင်းပြင်းထန်ထန် ရဟိန်ခါပိုင် တစ်ချိန်တည်းမှာပင် ယင်း သဝေချောင်းရွာကို စစ်ကောင်စီတပ်က ဒရုန်းနှင့်လည်း ဒရုန်းဗုံး တစ်လုံး ကြဲချခါလို့ ဦးမောင်စံနု၏ အိမ်ရိမှာ ကျရောက် ပေါက်ကွဲခါပြီးကေ ဦးမောင်စံနု၏ ညာဖက်လက်မောင်းမှာ ဒဏ်ရာရလစွာ ဖြစ်ပါရေ။ နောက်ထပ်တစ်ပုဒ်အနေနဲ့ ဇန်နဝါရီ 11 ရက်နေ့မှာ စစ်ကောင်စီတပ်က လက်နက်ကြီးနှင့် ပစ်လို့ မြောက်ဦးမြို့ခံ တစ်ယောက် ဒဏ်ရာရလရေ သတင်းပါ။ ဇန်နဝါရီ 11 ရက်နေ့ မွန်းတည့် 11 နာရီ 16 မိနစ်က မြောက်ဦးမြို့ အခြေစိုက် စစ်ကောင်စီတပ်ရင်းက လက်နက်ကြီး ပစ်ခတ်လို့ မြောက်ဦးမြို့ မြို့သစ်ရပ်ကွက်က ဦးသောက်ကြအောင် 60 နှစ်မှာ လက်နက်ကြီးစ ကျပနာ ဒဏ်ရာ ရဟိန်ခါပါရေ။ ယင်းနေ့ မွတ်ထား 11 နာရီ 15 မိနစ်က မြောက်ဦးမြို့ အခြေစိုက် 377 တပ်ရင်းက 120 မမ လက်နက်ကြီးနှင့် မြောက်ဦးမြို့ထဲကို ဦးတည် ပစ်ခတ်ခါစွာကြောင့် ယင်းအထဲက လက်နက်ကြီးကျည်တချို့စွာ မြောက်ဦးမြို့သစ်ရပ်ကွက်အတွင်း ကျရောက် ပေါက်ကွဲခါလို့ ဦးသောက်ကြအောင်မှာ လျှာပြတ်ထွက်လပနာ သွားတိ ကျိုးထွက်လခါပိုင် ဘယ်ဖက်မျက်လုံး တစ်ဝိုက်မှာလည်း လက်နက်ကြီးဒဏ်ရာကြောင့် ရောင်ရမ်းနေခါရေအတွက် ဆေးကုသမှု ခံယူခါရစွာ ဖြစ်ပါရေ။ ဆက်လက်ပြီးကေ ဇန်နဝါရီ 11 ရက်နေ့က စစ်တွေမြို့နယ် ကံပြင် ကျေးရွာသားတိကို စစ်ကောင်စီက အစုအပြုံလိုက် ဖမ်းဆီးဆိုရေ သတင်းပါ။ စစ်တွေမြို့နယ် ကံပြင် ကျေးရွာကို ဇန်နဝါရီ 11 ရက်နေ့ မွန်းလယ်ပိုင်းက စစ်ကောင်စီတပ် စစ်ကြောင်း နှစ်ကြောင်း ထိုး ဝင်ရောက်ပြီးကေ အပြစ်မဲ့ ကံပြင် ရွာသား အများအပြားကို အစုအပြုံလိုက် ဖမ်းဆီးခါပါရေ။ ဇန်နဝါရီ 11 ရက်နေ့ မွန်းလယ် 2 နာရီလောက်မှာ စစ်ကောင်စီက စစ်တွေမြို့နယ် ဇော်မဒတ် ကျေးရွာနန့် မောင်းကန်ရွာက တဆင့် အင်အား 40 လောက်က စစ်ကြောင်း နှစ်ကြောင်းစွာ ကန်ပတောင်ရွာသို့ စစ်ကြောင်းထိုးဝင်မနာ သာကေတဘက် အမျိုးသားတိနန့် အရှေ့တိပါမကျန် အတင်းအဓမ္မ ဖမ်းဆီးခပျိကေ ဘုန်းကြီးကျောင်းမှာ ဖမ်းဆီးထားခစွာ ဖြစ်ပါရေ။ ဆက်လက်ပီကေ ဇန်နဝါရီလ 11 ရက်နီမှာ စစ်ကောင်စီ လက်နက်ကြီးနန့် ပစ်လို့ မုပ္ဒေါ ဒေသခံတစ်ယောက် ဒဏ်ရာရလိုက်ရေ သတင်းပါ။ ဇန်နဝါရီလ 11 ရက်နီ ညစာက စစ်ကောင်စီ ပစ်ခတ်လိုက်တေ လက်နက်ကြီးကျည် ကျရောက်ပေါက်ကွဲလို့ မုပ္ဒေါမြို့နယ် ဗောဓိကုန်းရွာက ဇူလိုင်မောင် 24 နှစ်မှာ လက်နက်ကြီးကျည်စ ကျပနာ ဒဏ်ရာရရှိခပါရေ။ ဇန်နဝါရီလ 11 ရက်နီ ညစာ 9 နာရီ မိနစ် 30 အချိန်မှာ မုပ္ဒေါမြို့ မြို့သူကြီး အခရီးဆိုင် နခခ 5 တပ်ရင်းက အပေါ်ဟဲစဲက ရပ်ရွာတိကို လက်နက်ကြီးတိနန့် ရည်ရွယ်ချက်ဟိ ပစ်ခတ်ခရေအတွက် ယင်းအထက်က လက်နက်ကြီးကျည် ခြောက်လုံးစွာ ဗောဓိကုန်းရွာသို့ ကျရောက်ပေါက်ကွဲခပီကေ ယင်းရွာနန့် ဇူလိုင်မောင်၏ နောက်ကုန်းကို လက်နက်ကြီးကျည်စ ထိမှန်ဒဏ်ရာရရှိခစွာ ဖြစ်ပါရေ။ ဟုတ်ပါရေ ကိုတင်ညာဦး၊ အရာတစ်ပုဒ်ကတော့ခါ ဇန်နဝါရီလ 11 ရက်နီက စစ်ကောင်စီတပ် သေနတ်နန့် ပစ်သတ်လို့ မောင်ပရောင် မြို့ခံ လေးယောက် သေဆုံးလာရေ သတင်းပါ။ ဇန်နဝါရီလ 11 ရက်နီ ညစာပိုင်းမှာ စစ်ကောင်စီတပ်ဖွဲ့ဝင်တိက အိမ်ထဲကိုဝင်ပနာ လူမဆန်စွာ သေနတ်နန့် ပစ်သတ်လို့ မောင်ပရောင်မြို့ မောင်ပါကြီးရပ်ကွက်က ဦးကောင်းလှ 23 နှစ်၊ ဒေါ်မနန်းပုံ 50 နှစ်၊ ဒေါ်မင်းယန် 42 နှစ်နန့် ဦးသိန်းရှင်မောင် 45 နှစ်ရို့ နေရာမှာပင် ကွန်းတိုက် သေဆုံးခရပါရေ။ ဖြစ်စဉ်ကြောင့် ဇန်နဝါရီလ 11 ရက်နီ ညစာ 3 နာရီ မိနစ် 30 လောက်မှာ နေပြည်က ကုန်းထက်သို့ တက်လာရေ စစ်ကောင်စီတပ်ဖွဲ့ဝင် 10 ယောက်လောက်စွာ မောင်ပါကြီးရပ်ကွက်ဟိ ဒေါ်မနန်းပုံ၏ အိမ်အနားအရောက်မှာ အိမ်ထဲမှာ လူဟိရေလို့ ဆိုပနာ အိမ်တရံကို ဖြိုခွဲဝင်ရောက်ပီကေ အိမ်ထဲမှာ ပုန်းနေရေ ယင်းမြို့ခံ လေးယောက်ကို လူမဆန်စွာ သေနတ်နန့် ရက်ရက်စက်စက် ပစ်ခတ်သတ်ဖြတ်ခစွာကြောင့် ယင်းဒေသခံ လေးယောက်မှာ နေရာမှာပင် ကွန်းတိုက် သေဆုံးခရစွာ ဖြစ်ပါရေ။ တဆက်တည်းမှာပင် ဇန်နဝါရီလ 11 ရက်နီက ရသေ့တောင်မြို့နယ်မှာ အကြမ်းဖက်စစ်ကောင်စီတပ်က လက်နက်ကြီးနန့် ပစ်ခတ်လို့ သက်ကြီးပိုင်း အမျိုးသမီးတစ်ယောက် ဒဏ်ရာရလိုက်ရေ သတင်းပါ။ ဇန်နဝါရီလ 11 ရက်နီ ည 9 နာရီအချိန်လောက်မှာ ရသေ့တောင်မြို့နယ်မှာ အကြမ်းဖက်စစ်ကောင်စီ လက်နက်ကြီးနန့် ပစ်ခတ်မှုကြောင့် ရသေ့တောင်မြို့နယ် ကျောက်ကုန်းပေါက်ကျေးရွာက အသက် 70 အရွယ် ဒေါ်နှင်းသာ၏ မိခင် ဒဏ်ရာရရှိခပါရေ။ ဇန်နဝါရီလ 11 ရက်နီက ရသေ့တောင်မြို့နယ်မှာ တိုက်ပွဲတစ်စုံတစ်ရာ ဖြစ်ပွားစွာမရှိဘဲ စစ်ကောင်စီ ရဇိုးရှောက်ဗျူဟာကုန်းက လက်နက်ကြီးနန့် အဆက်မပြတ် ပစ်ခတ်တိုက်ခိုက်ခစွာကြောင့် ယင်းအထက်က လက်နက်ကြီးကျည်တစ်လုံးစွာ ရသေ့တောင်မြို့နယ် ကျောက်ကုန်းပေါက်ကျေးရွာအတွင်း ကျရောက်ပေါက်ကွဲခရေအတွက် ဒေါ်နှင်းသာ၏ မိခင်မှာ ဒဏ်ရာရရှိခစွာ ဖြစ်တေပိုင် ရွာသားတိမှာလည်း ဘေးလွတ်ရာသို့ ထွက်ပြေးတိမ်းရှောင်ခခဲ့ရစွာ ဖြစ်ပါရေ။ အရာတစ်ပုဒ်ကတော့ခါ ဇန်နဝါရီလ 12 ရက်နီမှာ စစ်ကောင်စီနေဗီက လက်နက်ကြီးနန့် ပစ်လို့ မောင်ပရောင်က အာရက္ခပြည်သူတစ်ယောက် ကွန်းတိုက် သေဆုံးလာရေ သတင်းပါ။ ဇန်နဝါရီလ 12 ရက်နီ နေခေါင်မှာ စစ်ကောင်စီနေဗီက လက်နက်ကြီးနန့် ပစ်လို့ မောင်ပရောင်မြို့နယ် ကြောက်ရေရှောက်ရွာက ဦးထွန်းအေးလှိုင် 37 နှစ်မှာ လက်နက်ကြီးကျည်စ ကျပနာ ကွန်းတိုက် သေဆုံးခရပါရေ။ ဇန်နဝါရီလ 12 ရက်နီ နေခေါင် 12 နာရီ မိနစ် 30 လောက်မှာ ကျိုက်စံ မြစ်ကြောင်းအတိုင်း ပေါက်တောဘက်ကို လာခရေ စစ်ကောင်စီနေဗီ နှစ်စီးစွာ မြစ်ကြောင်းတစ်လျှောက်ဟိ ရပ်ရွာတိကို ရည်ရွယ်ချက်ဟိ လက်နက်ကြီး အလုံး 10 ကျော်လောက် ရန်က ပစ်ခတ်ခခြင်း ယင်းအထက်က လက်နက်ကြီးကျည်တစ်လုံးစွာ မောင်ပရောင်မြို့နယ် ကြောက်ရေရှောက်ရွာဟိ ဦးထွန်းအေးလှိုင် အိမ်နားမှာ ကျရောက်ပေါက်ကွဲခလို့ သူ၏ဦးခေါင်းမှာ လက်နက်ကြီးအစ ဝင်လာပနာ နေရာမှာပင် ကွန်းတိုက် သေဆုံးလာခစွာ ဖြစ်ပါရေ။ ဟုတ်ပါရေ မစင်တင်နော်၊ ဆက်လက်ပီကေလေ ဇန်နဝါရီ 12 ရက်နီမှာ စစ်ကောင်စီက လက်နက်ကြီးနန့် ပစ်လို့ မောင်တောဒေသခံ တစ်ယောက်သေဆုံး၊ သုံးယောက် ဒဏ်ရာရလာရေ သတင်းကို ပြောပြပေးပါမယ်။ ဇန်နဝါရီ 12 ရက်နီ နေခေါင် 2 နာရီလောက်က စစ်ကောင်စီတပ် လက်နက်ကြီး ပစ်ခတ်လို့ မောင်တောမြို့နယ် သက်ကညာရွာမှာ စစ်ဘေးရှောင်နေခဲ့တဲ့ ရေနံငါးသားရွာက မခေါင်ခေါင်အေး 25 နှစ်မှာ နေရာမှာပင် သေဆုံးခရပီကေ မောင်ဇော်မျိုးဦး 11 နှစ်၊ မသန်းအေး 33 နှစ်နန့် ဒေါ်ခေါင်မစိန် 60 နှစ်ရို့မှာ ဒဏ်ရာရရှိခခဲ့ပါရေ။ သူတို့လေးယောက်စလုံးစွာ ဇန်နဝါရီ 12 ရက်နီ နေခေါင် 2 နာရီလောက်မှာ ရေနံငါးသားရွာက ဆန်ယူလို့ သက်ကညာရွာသို့ အပြန်လမ်းမှာ စစ်ကောင်စီ တမန်းသား အခရီးဆိုင် နယ်ခြားစောင့် ကင်းစခန်းက လက်နက်ကြီးနန့် လှမ်းပစ်ခစွာကြောင့် မခေါင်ခေါင်အေးစွာ နေရာမှာပင် ကွန်းရှင်း သေဆုံးခရေပိုင် မောင်ဇော်မျိုးဦး၏ ညာဖက်လက်မောင်း၊ မသန်းအေး၏ ဝမ်းနန့် ဒေါ်ခင်မစိန်၏ ညာဖက်လက်မောင်း၊ ဘယ်ဖက်ခြေထောက်ရို့မှာ ဒဏ်ရာရလာပနာ ယင်းအထဲ မသန်းအေးစွာ ဒဏ်ရာ ပြင်းပြင်းထန်ထန် ရရှိခစွာကြောင့် မောင်တောပြည်သူ့ဆေးရုံကြီးမှာ အရေးပေါ် ဆေးကုသမှု ခံယူနေရပါရေ။ အရာတစ်ပုဒ်အနေနဲ့ ဇန်နဝါရီ 12 ရက်နီက ကျောက်တော်ဒေသခံတစ်ယောက် မိုင်းနင်းမိလို့ ခြေတစ်ဖက် ပြတ်ဆိုရေ သတင်းပါ။ ကျောက်တော်မြို့နယ်မှာ ဇန်နဝါရီ 12 ရက်နီ နေခေါင် 1 နာရီလောက်က ကျောက်တော်အခရီးဆိုင် စစ်ကောင်စီတပ် ခမရ 376 တပ်ရင်းအနားက ဖဲလာရှင် မိုင်းနင်းမိလို့ ပေါက်ကွဲမှု ဖြစ်ပီကေ ကျောက်တော်မြို့နယ် အလယ်ကျွန်းအုပ်စု ဇီဝမုံစလွန်ရွာက အာမီတူဆောင်း 28 နှစ်မှာ ခြေတစ်ဖက် ပြတ်လာခပါရေ။ ။ အမည်တူစောစော ဇန်နဝါရီ 12 ရက်နေ့ နေ့ခင်း 1 နာရီလောက်က ကျောက်တောင်မြို့နယ် ဒေါက်တောင်ရိုး ရွာဖက်သို့ နွားဝယ်ဖို့အလာ ခမရ 376 တပ်ရင်းနားက ကွင်းလယ်ပြင်မှာ မိုင်းနင်းမိခစွာကြောင့် သူ့၏ ဘယ်ဖက်ခြေထောက် ခြေသလုံးနားက ပြတ်ထွက်လာပြီးကေ ညာဖက်ခြေထောက်မှာလည်း ဒဏ်ရာ ပြင်းပြင်းထန်ထန် ရလာပနာ် ဆေးရုံသို့ အရေးပေါ် ပို့ဆောင်ပနာ် ဆေးကုသမှု ခံယူနေရစွာလည်း ဖြစ်ပါရေ။ နောက်ထပ်တစ်ပုဒ်အနေနဲ့ ဇန်နဝါရီ 12 ရက်နေ့က မင်းပြားမှာ စစ်ကောင်စီတပ်က လက်နက်ကြီးနဲ့ပစ်လို့ အရပ်သားပြည်သူနှစ်ယောက် ကွင်းချင်းသေ၊ အရှင်နှစ်ယောက် ဒဏ်ရာရဆိုတဲ့ သတင်းပါ။ မင်းပြားမှာ ဇန်နဝါရီ 12 ရက်နေ့ ညစာက စစ်ကောင်စီတပ်က လက်နက်ကြီးနဲ့ပစ်လို့ မင်းပြားမြို့နယ် ပိုက်သေ မွတ်စလင်ရွာက ဦးလှမောင်သိန်း 45 နှစ်နဲ့ ဒေါ်လှလှမေ ခေါ် ဖွားကူနု 35 နှစ်တို့မှာ ကွင်းတိုက်သေဆုံးခပြီး ယင်းပိုက်သေ မွတ်စလင်ရွာက အာလီဇူဖွားကာ 13 နှစ်နဲ့ ရာဖူ 6 နှစ် အရှင်နှစ်ယောက်မှာလည်း ဒဏ်ရာရဟိုင်းခခဲ့ပါရေ။ ဇန်နဝါရီ 12 ရက်နေ့ ညစာ 5 နာရီ 15 မိနစ်လောက်မှာ မင်းပြား မေတော်တောင်မှာ တပ်စွဲထားတဲ့ စစ်ကောင်စီတပ်က ပိုက်သေရွာထဲကို ရည်ရွယ်ချက်ရှိရှိနဲ့ လက်နက်ကြီးသုံးလုံး ပစ်ခတ်ခစွာကြောင့် ယင်းအထဲက တစ်လုံးစွာ ဦးလှမောင်သိန်းအိမ်နားမှာ ကျရောက်ပေါက်ကွဲခလို့ ဦးလှမောင်သိန်းနဲ့ ဒေါ်လှလှမေစွာ နေရာမှာပင် ကွင်းတိုက်သေဆုံးလာခပြီး လက်နက်ကြီးကျည် နောက်တစ်လုံးမှာလည်း ပိုက်သေရွာက ဦးမောင်လုံးရှင်အိမ်နားမှာ ကျရောက်ပေါက်ကွဲခတဲ့အတွက် ဦးမောင်လုံးရှင်သား အာလီဇူဖွားကာမှာ ဘယ်ဖက်ခြေထောက် ပြတ်ထွက်လာပြီးကေ ဟီမာနုံဆောက်၏သား ရာဖူမှာလည်း ခန္ဓာကိုယ်အနှံ့ ဒဏ်ရာတိ ပြင်းပြင်းထန်ထန် ရလာခပါရေ။ ယင်းအပြင် ဘယ်ဖက်ခြေထောက် ပြတ်ထွက်လာခရေ ဦးမောင်လုံးရှင်၏သား အာလီဇူဖွားကာမှာ ဆေးကုသမှု ခံယူနေစဉ် ဇန်နဝါရီ 13 ရက်နေ့ မိုးထားစောစော 5 နာရီလောက်မှာ ထပ်မံဆုံးပါးလာခရစွာ ဖြစ်ပါရေ။ ဆက်လက်ပြီးကေ ဇန်နဝါရီ 12 ရက်နေ့က ရသေ့တောင်မှာ စစ်ကောင်စီ ရဇိုးရှောက်ဗျူဟာက ရပ်ရွာတိကို လက်နက်ကြီးနဲ့ အဆက်မပြတ်ပစ်ခတ်လို့ ဒေသခံပြည်သူနှစ်ယောက် ဒဏ်ရာရပြီးကေ အိမ်တစ်ဆောင် မီးလောင်လာတဲ့ သတင်းပါ။ ဇန်နဝါရီ 12 ရက်နေ့ ညစာဖက်က ရသေ့တောင်မြို့နယ်မှာ စစ်ကောင်စီ ရဇိုးရှောက်ဗျူဟာကုန်းက အပါဟဲဇဲ ရပ်ရွာတိကို လက်နက်ကြီးနဲ့ အဆက်မပြတ်ပစ်ခတ်ခလို့ ရသေ့တောင်မြို့နယ် ပြိန်းတောရွာက အရွယ်မရောက်သေးရေ မအေးအေး 15 နှစ်နဲ့ ယင်းရွာသို့ အလည်ရောက်နေရေ ပေါက်တောမြို့နယ် ဖဒူကြီးရွာက ကိုမျိုးနိုင်လင်း 27 နှစ်တို့မှာ ဒဏ်ရာရဟိုင်းခခဲ့ပါရေ။ ဇန်နဝါရီ 12 ရက်နေ့ ညစာ 5 နာရီလောက်ကပင်စလို့ ရဇိုးရှောက်ဗျူဟာမှာ အခရီးပြုနေရေ စစ်ကောင်စီ၏ တပ်မ 22 လက်အောက်ခံ ခမရ 203 တပ်ရင်းက အပါဟဲဇဲဟိ ပြိန်းတော၊ ကုန်းတန်း၊ သမိုင်းလှ၊ ကျောက်ရံသာဇဲ၊ ကျောက်ကုန်းဘုတ် စရေ အရပ်သားပြည်သူတိ နေထိုင်ရာ ရပ်ရွာတိကို လက်နက်ကြီးတိနဲ့ အဆက်မပြတ် တရစပ်ပစ်ခတ်နေရေအတွက် လက်နက်ကြီးကျည်တိစွာ ပြိန်းတောရွာထဲသို့ ကျရောက်ပေါက်ကွဲခပြီးကေ မအေးအေး၏ လိုက်ဖွန်းနဲ့ ကိုမျိုးနိုင်လင်း၏ ဘယ်ဖက်ခြေမှာ ဒဏ်ရာ ပြင်းပြင်းထန်ထန် ရလာခပြီး ယင်းရွာက ဦးမောင်ငယ်ရှည်၏ နေအိမ်မှာလည်း မီးလောင်လာခရစွာ ဖြစ်ပါရေ။ ဆက်လက်ပြီးကေ ဇန်နဝါရီလ 12 ရက်နေ့က မင်းပြားအခြေစိုက် စစ်ကောင်စီတပ်က ပစ်ခတ်လိုက်တဲ့ လက်နက်ကြီးကျည်ကျလို့ မြောက်ဦးမြို့ခံတစ်ယောက် သေဆုံးပြီးကေ အမျိုးသမီးတစ်ယောက် အပါအဝင် သုံးယောက် ဒဏ်ရာရလာတဲ့ သတင်းပါ။ ဇန်နဝါရီလ 12 ရက်နေ့ ညစာမှာ မင်းပြားအခြေစိုက် စစ်ကောင်စီတပ်ရင်းက ပစ်ခတ်လိုက်တဲ့ လက်နက်ကြီးကျည်ကျလို့ မြောက်ဦးမြို့ ထမရာရပ်ကွက်က ဦးသိန်းထွန်းစိန် 76 နှစ်မှာ လက်နက်ကြီးကျည်ကျပနာ် သေဆုံးခရပြီး ဦးကျော်သန်းရှင် 55 နှစ်၊ ဦးငနေတိုး 52 နှစ်နဲ့ ဒေါ်မရွှေအေး 48 နှစ်တို့မှာလည်း ဒဏ်ရာရခပါရေ။ ဖြစ်စဉ်စွာ ဇန်နဝါရီလ 12 ရက်နေ့ ညစာ 8 နာရီ 22 မိနစ်မှာ မင်းပြားအခြေစိုက် ခမရ 541 စစ်ကောင်စီတပ်ရင်းက ရည်ရွယ်ချက်ရှိရှိ ပစ်ခတ်လိုက်တဲ့ လက်နက်ကြီးကျည်တိစွာ မြောက်ဦးမြို့ ထမရာရပ်ကွက်သို့ ကျရောက်ပေါက်ကွဲခရအတွက် ဦးသိန်းထွန်းစိန်မှာ ဦးခေါင်းထိခိုက်ဒဏ်ရာနဲ့ သေဆုံးလာခရပြီး ဦးကျော်သန်းရှင်နဲ့ ဦးငနေတိုးတို့၏ ခန္ဓာကိုယ်အနှံ့မှာလည်း ထိခိုက်ဒဏ်ရာရခရပြီး ဒေါ်မရွှေအေးမှာလည်း နားထင်၊ ခါးနဲ့ လက်မောင်းတို့မှာ ဒဏ်ရာ ပြင်းပြင်းထန်ထန် ရခစွာ ဖြစ်ပါရေ။ ယင်းနည်းတူ ဇန်နဝါရီလ 12 ရက်နေ့က စစ်ကောင်စီတပ်၏ လေကြောင်းတိုက်ခိုက်မှုကြောင့် ကျောက်တော်က အပြစ်မဲ့ပြည်သူတစ်ယောက် သေဆုံးပြီးကေ အရှင်တစ်ယောက် အပါအဝင် နှစ်ယောက် ပြင်းပြင်းထန်ထန် ဒဏ်ရာရခပါရေ။ ဇန်နဝါရီလ 12 ရက်နေ့ ညပိုင်းက စစ်ကောင်စီတပ်၏ လေကြောင်းကို အသုံးပြု ဗုံးကြဲတိုက်ခိုက်မှုကြောင့် ကျောက်တော်မြို့နယ် လမ်းပန်းရွာက ဒေါ်စံကိုမ 60 နှစ်မှာ လက်နက်ကြီးကျည်ကျပနာ် သေဆုံးခရပြီး မဝင်းခိုင် 5 နှစ်နဲ့ ဦးမောင်သုစိန် 62 နှစ်တို့မှာ ထိခိုက်ဒဏ်ရာရခပါရေ။ ဇန်နဝါရီလ 12 ရက်နေ့ ည 10 နာရီခွဲလောက်က ဒေါ်စံကိုမ၊ မဝင်းခိုင်နဲ့ ဦးမောင်သုစိန်တို့စွာ သရီးချောင်းတန်း သူတို့ပိုင်ရေ ကွမ်းခြံစိုက်ပျိုးရေးခြံထဲက တဲမှာ ဟိန်းနေရေအချိန် စစ်ကောင်စီ၏ Y-12 လေယာဉ်က ဗုံးကြဲတိုက်ခိုက်ခရအတွက် ဒေါ်စံကိုမ၏ လက်ခုံးနဲ့ ဗိုက်စကို ကျည်ဆံထိမှန် သေဆုံးခပြီးကေ မဝင်းခိုင်၏ ညာဖက်လက်၊ ညာဖက်ခြေထောက်နဲ့ မောင်သုစိန်၏ ဘယ်ဖက်လက်တို့မှာ ဒဏ်ရာ ပြင်းပြင်းထန်ထန် ရခခဲ့စွာ ဖြစ်ပါရေ။ ဆက်လက်ပီးကေ ဇန်နဝါရီလ 13 ရက်နေ့မှာ စစ်ကောင်စီ မိန်းဝဗျူဟာကုန်းနဲ့ ခမ်းခါးတောင်ဗျူဟာကုန်းကို ရခိုင်တပ်တော် အပြီးသတ်သိမ်းပိုက်လိုက်တဲ့ သတင်းပါ။ 2024 ခုနှစ် ဇန်နဝါရီလ 13 ရက်နေ့ ညစာ 9 နာရီအချိန်လောက်ကလေ ပလက်ဝ ကျောက်တော်အစပ်မှာ ဟိုင် မိန်းဝဗျူဟာကုန်းတစ်ခုကို ရခိုင်တပ်တော် AA က အပြီးသတ်သိမ်းပိုက် ထိန်းချုပ်ရယူထားနိုင်ခါရေပိုင် ပလက်ဝဒေသအတွင်းဟိုင် စစ်ကောင်စီ လက်ကျန်ဗျူဟာစခန်းတစ်ခုဖြစ်တဲ့ ခမ်းခါးတောင်ဗျူဟာစခန်းကိုလည်း ရခိုင်တပ်တော် AA က အပြီးသတ် ထပ်မံသိမ်းပိုက်ရယူနိုင်ခါကြောင်း ညီနောင်မဟာမိတ်သုံးဖွဲ့က သတင်းထုတ်ပြန်ထားပါရေ။ ယင်းအပြင် စစ်ကောင်စီ ယင်းဗျူဟာကုန်းနဲ့ ဗျူဟာစခန်းတိက စစ်လက်နက်ပစ္စည်းတေအပါအဝင် လက်နက်ခဲယမ်းအမြောက်အများကိုလည်း သိမ်းဆည်းရမိခါရေလို့ ညီနောင်မဟာမိတ်သုံးဖွဲ့၏ ထုတ်ပြန်ချက်မှာ ဖော်ပြထားပါရေ။ အရာတစ်ပုဒ်ကတော့က ဇန်နဝါရီလ 13 ရက်နေ့က စစ်ကောင်စီ လက်နက်ကြီးနဲ့ပစ်လို့ ကျောက်တော်ကန်စောက်တစ်ရွာလုံး မီးလောင်ပျက်စီးလောက်တဲ့ သတင်းပါ။ ဇန်နဝါရီလ 13 ရက်နေ့ နေခင်းပိုင်းက ကျောက်တော်မြို့နယ် ကန်စောက်ရွာကို စစ်ကောင်စီတပ်က လက်နက်ကြီးတွေနဲ့ပစ်လို့ ရွာလုံးကျွတ်နီးပါး မီးလောင်ပျက်စီးလောက်ခါရေလို့ ညီနောင်မဟာမိတ်သုံးဖွဲ့က ဇန်နဝါရီလ 13 ရက်နေ့မှာ ထုတ်ပြန်လိုက်ပါရေ။ ယင်းထုတ်ပြန်ချက်အတွင်း ဇန်နဝါရီလ 13 ရက်နေ့ နေခင်း 2 နာရီအချိန်မှာ ကျောက်တော်မြို့နယ် ကန်စောက်ရွာကို စစ်ကောင်စီ ကျောက်တော်မြို့နယ် ကန်စောက်အခရီးစိုက် ခမရ 539 က လက်နက်ကြီးတွေနဲ့ ရည်ရွယ်ချက်ဟိုင် ဦးတည်ပစ်ခတ်မှုကြောင့် ရွာလုံးကျွတ်နီးပါး မီးလောင်ပျက်စီးခါရေလို့ ထည့်သွင်းဖော်ပြထားပါရေ။ ယင်းနည်းတူ ဇန်နဝါရီလ 14 ရက်နေ့က မြောက်ဦးမှာ စစ်ကောင်စီ လက်နက်ကြီးနဲ့ပစ်လို့ ပညာနန်းရိုက် ကိုယ်ပိုင်အထက်တန်းကျောင်း မီးလောင်လောက်တဲ့ သတင်းပါ။ မြောက်ဦးမြို့မှာ ဇန်နဝါရီလ 14 ရက်နေ့ နေခင်း 12 နာရီ 55 မိနစ်လောက်က မြောက်ဦးအခရီးစိုက် စစ်ကောင်စီတပ် ခမရ 377 တပ်ရင်းက ပစ်လိုက်တဲ့ လက်နက်ကြီးကျည်စော ပညာနန်းရိုက် ကိုယ်ပိုင်အထက်တန်းကျောင်းသို့ ကျရောက်ပေါက်ကွဲခါရေအတွက် ယင်းကျောင်းမှာ မီးလောင်မှုဖြစ်ပွားခါပါရေ။ ယင်းအပြင် မြောက်ဦးမြို့ပေါ်ရပ်ကွက်တွေနဲ့ အနားပတ်ဝန်းကျင်တိက ရပ်ရွာတွေကို စစ်ကောင်စီတပ်က လက်နက်ကြီး၊ ဂျက်ဖိုက်တာတွေနဲ့ ဒရုန်းတွေကို အသုံးပြုပြီးကေ ပစ်ခတ်နေခါစကြောင်း လက်နက်ကြီးကျည်တွေစော မြို့ထဲက ရပ်ကွက်တွေနဲ့ အနားပတ်ဝန်းကျင်က ရပ်ရွာတွေမှာ ကျရောက်ပေါက်ကွဲခါစလေ ဖြစ်ပါရေ ကိုတင်ညဦး။ ဟုတ်ပါရေ ကိုတင်ညဦး၊ ပလက်ဝဒေသတစ်ခုလုံးကို အောင်မြင်စွာ အလုံးစုံထိန်းချုပ်ထားပြီးဖြစ်ကြောင်း ရခိုင်တပ်တော် ထုတ်ပြန်လိုက်တဲ့ သတင်းပါ။ ပလက်ဝဒေသတစ်ခုလုံးကို အောင်မြင်စွာ အလုံးစုံထိန်းချုပ်ထားပြီးဖြစ်ကြောင်း ရခိုင်တပ်တော် AA က ဇန်နဝါရီလ 14 ရက်နေ့မှာ ထုတ်ပြန်လိုက်ပါရေ။ ရခိုင်တပ်တော် AA ထုတ်ပြန်ချက်အတွင်းမှာ ပလက်ဝဒေသအတွင်းက တစ်ခုတည်းသော မိမိတို့ နောက်ဆုံးသိမ်းပိုက်ဖို့ ကျန်ရှိနေသေးတဲ့ နမဒါဗျူဟာက ဗျူဟာစခန်းတွေကိုလည်း ဇန်နဝါရီလ 14 ရက်နေ့ နေခင်း 3 နာရီလောက်မှာ အပြီးသတ်သိမ်းပိုက်ပြီးဖြစ်ပါရေ။ ယင်းကြောင့် ဒီနေ့ကစလို့ ပလက်ဝဒေသတစ်ခုလုံးမှာ စစ်ကောင်စီ လုံးဝကင်းစင်ရေ ဒေသတစ်ခု ဖြစ်လာစွာဖြစ်ပါရေ။ ပလက်ဝဒေသတစ်ခုလုံးဟိုင် စစ်ကောင်စီတပ်စခန်းတွေ တစ်ခုမကျန်၊ စစ်ကောင်စီတပ်ဖွဲ့ဝင်တွေ တစ်ယောက်လည်း မရှိရအောင် မိမိတို့က ထိုးစစ်ဆင်တိုက်ခိုက်ပြီးတဲ့နောက်မှာ ပလက်ဝဒေသတစ်ခုလုံးမှာ စစ်ကောင်စီ၏ အုပ်ချုပ်ရေးယန္တရားနဲ့ စစ်ကောင်စီ အာဏာစက် လုံးဝချုပ်ငြိမ်းလောက်စွာဖြစ်ပါရေ။ ယင်းအပြင် ပလက်ဝဒေသတစ်ခုလုံးကို ရခိုင်တပ်တော်က အောင်မြင်စွာ ထိန်းချုပ်နိုင်ခါပြီးဖြစ်တယ်လို့ ဖော်ပြထားစလေ ဖြစ်ပါရေ။ ယင်းအပြင် ပလက်ဝဒေသအတွင်းက စခန်းကုန်း ဗျူဟာကုန်းသိမ်းတိုက်ပွဲတွေအတွင်းမှာ ထွက်ပြေးလွတ်မြောက်နေရေ စစ်ကောင်စီတပ်ဖွဲ့ဝင် တစ်ယောက်ချင်းယင်းသို့မဟုတ် အုပ်စုလိုက် လက်နက်မဲ့ယင်းသို့မဟုတ် လက်နက်နဲ့ ရှိနေစကြောင်း ပလက်ဝဒေသအတွင်းက မိဘပြည်သူတို့အနေနဲ့ အထူးသတိထား လှည့်လည်နေထိုင်ဖို့နဲ့ မိမိတို့ ရခိုင်တပ်တော်အနေနဲ့လည်း ပြည်သူတို့၏ အသက်အန္တရာယ် အိုးအိမ်စည်းစိမ်တို့ကို ဒီကိုထက်ပိုလို့ လုံခြုံစိတ်ချစေဖို့အတွက် ယင်းထွက်ပြေးလွတ်မြောက်နေရေ စစ်ကောင်စီတပ်ဖွဲ့ဝင်တွေကို လိုက်လံချေမှုန်းလို့ ဟိုင်ကောက် ပြောဆိုထားပါရေ။ ယင်းနည်းတူ ရောမမြို့ကို တစ်ရက်တည်းနဲ့ တည်ဆောက်လို့မရဆိုရေပိုင် ရခိုင်နဲ့ ပလက်ဝဒေသအတွင်းဟိုင် ရခိုင်တပ်တော်က သိမ်းပိုက်ရရှိရေ ဗျူဟာစခန်း၊ အထိုင်ချစခန်းတွေ၊ လက်နက်ကြီးစခန်းတွေ အပါအဝင် အားလုံးသော စခန်းသိမ်းတိုက်ပွဲတွေစော လွတ်လပ်တကူ အသာတကယ် ရရှိရေ စခန်းတွေ တစ်ခုလည်း မရှိလို့ ရခိုင်တပ်တော်က ပြောဆိုထားပါရေ။ အာရက္ခစစ်သည်တော်တို့၏ ထိုက်တန်သော ပေးဆပ်မှု၊ စွမ်းလည်း စွမ်းစားသော စစ်သည်တော်တို့၏ သတ္တိ ပြောင်မြောက်စွာ တိုက်ပွဲဝင်နိုင်မှု၊ ပေးအပ်လာသော အောင်မြင်တဲ့ တာဝန်ကျေပွန်မှု၊ စစ်ဒေသအချင်းချင်း ချိတ်ဆက် တိုက်ပွဲဝင်နိုင်မှု၊ ရန်သူ၏ အားနည်းချက်ကို အမှန်အရ ဖော်ဆောင်ရယူနိုင်မှုဖြင့် ရရှိခါရေ စခန်းတွေ ဖြစ်ခဲ့ကြောင်း၊ တခါတစ်ဖက်မှာလည်း စစ်စစ်တိုက်ပွဲတွေ၊ ဟန်ချက်ညီတိုက်ပွဲတွေနဲ့ ရန်သူ၏ စခန်းတွေကို တစ်ခုပြီးတစ်ခု ဗျူဟာကျစွာ သိမ်းပိုက်ခါစွာ ဖြစ်ကြောင်း ပြောဆိုထားပါရေ။ ရခိုင်ပြည်မြောက်ပိုင်း၏ အရေးပါသော မြို့ကြီးတို့ကို ရန်သူ၏ လေကြောင်း၊ ရေကြောင်း၊ လက်နက်ကြီး ပစ်ကူအမြောက်အများနဲ့ ပြင်းထန်စွာ ပစ်ခတ်တိုက်ခိုက်နေကြားက စစ်ကောင်စီက အရေးကြီးပြီးကေ အဓိကကျရေ ဗျူဟာကုန်း၊ အထိုင်ချစခန်းကုန်းတွေနဲ့ ပြည်သူလူထုကို နေ့ရက်လများ ဒုက္ခပေးနေရေ လက်နက်ကြီး တပ်စခန်းကုန်းတွေကို ရခိုင်တပ်တော်က ပြင်းထန်ရေ ထိုးစစ်ဆင်တိုက်ခိုက်မှုနဲ့ ရယူသိမ်းပိုက်နိုင်ခါစွာ ဖြစ်ကြောင်းလည်း ထုတ်ပြန်ချက်မှာ ဖော်ပြထားပါရေ။ ဟုတ်ပါရေ မစံတင်နော်။ ဆက်လက်ပြီးကေလေ ဇန်နဝါရီ 13 ရက်နေ့က မောင်တောမြို့ကို အကြမ်းဖက် စစ်ကောင်စီတပ်က Y12 လေယာဉ်နန့် ဗုံးကြဲတိုက်ခိုက်လို့ အိမ် 11 ဆောင် မီးလောင်ပြာကျ ဆိုရေ သတင်းပါ။ ဇန်နဝါရီ 13 ရက်နေ့ ညခါက မောင်တောမြို့ကို စစ်ကောင်စီတပ်က Y12 လေယာဉ်နန့် ဗုံးကြဲတိုက်ခိုက်လို့ လူနေအိမ် 11 ဆောင် မီးလောင်ပြာကျ လခပါရေ။ မီးလောင်လခရေ အိမ်တေကတော့ မောင်တောမြို့ အောက်ရွာပိုင် ရပ်ကွက်က ကိုဇော်မောင် ပစွန်ဒိုင်၊ ဝင်းဝင်း လက်ဖက်ရည်ဆိုင်၊ တရုတ်ဂဏန်းဒိုင်နန့် ဦးရွှေလှမောင်၊ ဦးလှဖြူ၊ ဦးအေးသန်းမောင်၊ ဦးထွန်းစိန်အောင်၊ ဦးမောင်လှဝေ၊ ဦးမောင်သန်းအမင်း၊ ဒေါ်မစိန်နု၊ ကိုရှာကီရို အိမ်တိ ဖြစ်ကေပြီးကေ ယင်းနေ့ည 8 နာရီလောက်က စစ်ကောင်စီတပ်စွာ Y12 လေယာဉ်နန့် မောင်တောမြို့ကို ရည်ရွယ်ချက်ရှိရှိ ဗုံးကြဲတိုက်ခိုက်ခစွာကြောင့် မောင်တောမြို့ အောက်ရွာပိုင် ရပ်ကွက်က ကိုဇော်မောင် ပစွန်ဒိုင်ကို ဗုံးသီး ကျရောက်ပေါက်ကွဲခပြီးကေ မီးစလောင်ခစွာ ဖြစ်ပနာ် ယင်းကတဆင့် တအိမ်ပြီးကေတအိမ် မီးလောင်ပြာကျ လခစွာ ဖြစ်ပါရေ။ မီးလောင်မှုကိုတော့ ဒေသခံတိ ဝိုင်းလို့ ကူညီငြှိမ်းသတ်လို့ ည 9 နာရီခွဲလောက်မှာ မီးသီလခကေလေ လူနေအိမ် 11 ဆောင်မှာ မီးလောင်ပြာကျ လခရစွာ ဖြစ်ပါရေ။ ဆက်လက်ပြီးကေ ဇန်နဝါရီ 13 ရက်နေ့က စစ်ကောင်စီ လက်နက်ကြီးကြောင့် မြောက်ဦးမြို့ ထမရာဇ် ရပ်ကွက်က လူနေအိမ် 10 ထက်မနည်း ပျက်စီးလရေ သတင်းပါ။ ဇန်နဝါရီ 13 ရက်နေ့ နေခင်း 1 နာရီ 40 မိနစ်လောက်ကလေ စစ်ကောင်စီ မြောက်ဦးအခြေစိုက် ခမရ 100 တိ ဖြစ်တေ 3079 နန့် 3078 ရို့က မြောက်ဦးမြို့ ထမရာဇ် ရပ်ကွက်တိနန့် အနားတဝိုက်က ရပ်ရွာတိသို့ လက်နက်ကြီးတိနန့် ရည်ရွယ်ချက်ရှိရှိ ပစ်ခတ်တိုက်ခိုက်ခရေအတွက် မြောက်ဦးမြို့ ထမရာဇ် ရပ်ကွက် အတွင်းရှိ လူနေအိမ် 10 ထက်မနည်း ထိမှန်ပျက်စီးခရေလို့ ဇန်နဝါရီ 13 ရက်နေ့ ညမှာ ထုတ်ပြန်ရေ ညီနောင် သုံးဖွဲ့၏ ထုတ်ပြန်ချက်မှာ ဖော်ပြထားပါရေ။ တပြိုင်နက်တည်းမှာပင် စစ်ကောင်စီ၏ ဂျက်ဖိုက်တာနန့် Y12 လေယာဉ်ရို့ကလေ ကမ္ဘာ့အမွေအနှစ် စာရင်းဝင်ဖို့ အဆိုပြုထားရေ သမိုင်းဝင် မြောက်ဦးမြို့ကို လက်နက်ကြီးတိနန့် တမန်တကာ ပစ်ခတ်တိုက်ခိုက်ခရေလို့ ဖော်ပြထားပါရေ။ အရတပုဒ်အနေနန့် ဇန်နဝါရီ 13 ရက်နေ့က မြောက်ဦးမှာ စစ်ကောင်စီတပ်က လက်နက်ကြီးနန့် ပစ်လို့ နောက်ထပ် ဒေသခံတယောက် ဒဏ်ရာရလရေ သတင်းပါ။ ဇန်နဝါရီ 13 ရက်နေ့ ညစာ 6 နာရီ 10 မိနစ်က မောင်တောအခြေစိုက် စစ်ကောင်စီ၏ ခမရ 541 တပ်ရင်းကနေ မြောက်ဦးမြို့ကို ရည်ရွယ်ချက်ရှိရှိ လက်နက်ကြီးနန့် ပစ်ခတ်တိုက်ခိုက်ခလို့ မြောက်ဦးမြို့ ဖရဘော် ရပ်ကွက်က ကိုမောင်သောင်းရှင် 25 နှစ်မှာ ထိခိုက်ဒဏ်ရာ ရလခပါရေ။ လက်နက်ကြီးကျည်စွာ ကိုမောင်သောင်းရှင်၏ နေအိမ်နားက ဗုံးလုံးခွင်းမှာ ကျရောက်ပေါက်ကွဲခလို့ ကိုမောင်သောင်းရှင်၏ ညာဖက်ခြေထောက်ကို လက်နက်ကြီးကျည်စ ထိမှန်လခပြီးကေ ဆေးကုသမှု ခံယူနေရရေလို့ သိရပါရေ။ ပြီးခရေ ဇန်နဝါရီ 12 ရက်နေ့ကလေ မောင်တောအခြေစိုက် စစ်ကောင်စီ၏ ယင်း ခမရ 541 တပ်ရင်းကနေ မြောက်ဦးမြို့ကို လက်နက်ကြီးနန့် တရစပ် ပစ်ခတ်ခလို့ မြောက်ဦးမြို့ခံတယောက် သေဆုံးလပြီးကေ အမျိုးသမီးတယောက် အပါအဝင် သုံးယောက် ထိခိုက်ဒဏ်ရာ ရခသင်ပါရေ။ အခုတခါတော့ ဇန်နဝါရီ 14 ရက်နေ့က မောင်တောမှာ စစ်ကောင်စီနေဗီက လက်နက်ကြီးနန့် ပစ်လို့ ဒေသခံလေးယောက် ဒဏ်ရာရ အိမ်နှစ်ဆောင် မီးလောင်ပျက်စီးလရေ သတင်းပါ။ ဇန်နဝါရီ 14 ရက်နေ့ နေခင်းက စစ်ကောင်စီနေဗီက လက်နက်ကြီးနန့် ပစ်လို့ မောင်တောမြို့နယ် ကြက်ရိုးပြင် ရွာက မောင်နေမျိုးဇော် 15 နှစ်၊ မောင်ထွန်းဝင်း 17 နှစ်၊ ဦးမောင်ညိုအောင် 65 နှစ်နန့် နာမည်မသိရသေးရေ လူငယ်တယောက်ရို့မှာ ဒဏ်ရာရခရေပိုင် လူနေအိမ်နှစ်ဆောင်လေ မီးလောင်ပျက်စီးလခရပါရေ။ ဇန်နဝါရီ 14 ရက်နေ့ နေခင်း 12 နာရီလောက်မှာ စစ်တွေဖက်က မောင်တောသို့ တက်လာရေ စစ်ကောင်စီနေဗီက ပစ်ခတ်လိုက်တေ လက်နက်ကြီးကျည် နှစ်လုံးစွာ ကြက်ရိုးပြင် ရွာထဲသို့ ကျရောက်ပေါက်ကွဲခရေအတွက် ယင်း လက်နက်ကြီးကျည်စတိ မှန်လို့ မောင်နေမျိုးဇော်မှာ ရင်ဝနန့် ဝမ်း၊ မောင်ထွန်းဝင်းမှာ ညာဖက်ပေါင်၊ ဦးမောင်ညိုအောင်မှာ ညာဖက်လက်နန့် နောက်ကုန်း နာမည်မသိရသေးရေ လူငယ်မှာ မျက်နှာနန့် ညာလက်ရို့မှာ အသီးသီး ဒဏ်ရာရခလို့ အရေးပေါ် ဆေးကုသမှု ခံယူနေရပိုင် ကြက်ရိုးပြင် ရွာက ဦးသန်းထွန်းအိမ်နန့် ပုလဲပေါက် ရွာက ဒေါ်ကြစိန်ဖြူရို့ အိမ်တိမှာလေ လက်နက်ကြီးကျည်စတိ ကျရောက်ပေါက်ကွဲခပနာ် မီးလောင်ပျက်စီးလခရစွာ ဖြစ်ပါရေ။ ဟုတ်ပါရေ။ ဒေတပတ်အတွင်း ထူးခြား ပရိသတ် ပြေထောင် သတင်းတိကို တို့ခါ အကျွန်တော် မောင်နှမနှစ်ယောက်က ပြောပြပေးခစွာ ဖြစ်ပါရေ။ အကျွန်တော် Arakan Present Media က ထုတ်လွှင့်နေရေ သတင်း အစီအစဉ်တိကို Facebook Page အပြင် website၊ YouTube၊ Telegram Channel နန့် Google Podcast ရို့မှာလေ ဝင်ရောက် နားထောင်နိုင်ပြီးကေ Android ဖုန်းတိ အတွက် Arakan Present Media Application ကိုလေ Google Play Store မှာ download လုပ်ပနာ် ဝင်ရောက် နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက် ညီအစ်ကိုမောင်နှမ အပေါင်းတို့ ကျန်းမာ ရွှင်လန်း စိတ်ဝမ်းသာ အေးချမ်းပြီးကေ လဟိန်း ကြုံတွေ့နေရရေ အခက်အခဲ အကျပ်အတည်းတိကို တတူတူ ရင်ဆိုင် ကျော်ဖြတ်နိုင်ပနာ် ရခိုင်တမျိုးသားလုံး မျှော်လင့်နေရေ အာရက္ခ နိုင်ငံတော်သစ်ကိုလေ အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Present Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ နားထောင်အားပေးခခဲ့တေအတွက်လေ ကျေးဇူးအများကြီးတင်ပါရေ။